གཟིགས་མཁན་གསན་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་ནས་མདང་ང་དང་ཚང་མ་རྒྱུས་ཡིན་ནོག། ཁལ་སེ་ས་ཀྱད་དེ་ཨི་རྙོག་དྲེ་ཀ་ཀུ་ཅོ་ཆེན་ཞིག་ཡིན་ནོག་ལེ། མ་ནེ་ད་ཀུ་ཅོ་མ་མགྱོགས་པ་ཆ་གོ་ཤེས་པིན་ཧ་ལེ། ཟླ་ཁ་ཅིག་གི་སྔན་ནེ་ཕར་ལ་ང་ཞའི་བློག་པྲེ་སི་ཌེནྚ་སྐུ་མདུན་ནི་ཀ་ནེ་འཇིགས་མེད་སྐུ་མདུན་ནི་ཨི་སྐོར་ལ་མོལ་ལེན་བཞུགས་ཏེ་ཡིན་པིན། ཡིན་ནའང་སུའང་དེ་ཀ་མོལ་མཁན་ཅིག་མ་སྐྱོད། དེ་བ་གཟིགས་ས་ལ་སྐྱོད་དོའང་ཟེར་འདུག། ཡིན་ནའང་མི་མང་ཚུགས་པ་ཨི་སྤེ་ར་མ་ནེ་སླེབས་མ་ཐུབ། མདང་དེ་ནེ་ང་དང་ཚང་མ་ཚང་མའི་སང་སྔན་ལ་ད་ལ་དྭགས་པ་ཀུན་ལ་བཀྲ་ཤིས་བདེ་ལེགས་ཞུ་ཡིན། མང་ལུགས་སི་ཚིར་ཀ་ཟེར་མཁན་པོ་ཀ་ཟུག་ཞིག་འགྲུལ་ལ་ནོག། དེ་བོ་མདང་ཉེ་ཞ་ཚང་མའི་མདུན་ལ་ཉེ་ཞ་ཚང་མས་དེ་བོ་གཟིགས་ཏེ་ཡོད། དེ་ནེ་མི་མཐུན་པའི་སྡེ་ཟེར་མཁན་པོའི་ང་ཞ་ཙོགས་སི་ཨོ་པོ་ཟི་ཤན་པར་ཊི་ངོ་ནི་ཅི་རྙོག་དྲ་ཡོད་ནའང་དེ་སྐོར་ལ་ཐེ་ཚོམ་ཡོད་ན་དེ་བོ་མི་མང་སྲིད་གཞུང་ང་ཁྱོང་ཅེས་པོ་ང་ཞའི་ལས་ཡིན་ནོག། དེ་ནེ་དེ་ཀ་ཅི་གཏོང་ཡིན་ནོག་མ་ནོག་ཟེར་སེ་ལ་ལ་རུ་ལིང་པར་ཊི་ཡོངས་ཏེ་དེ་བོ་ལ་ལན་སལ་དགོས་ས་ནོག། དེ་བོ་དང་མདང་ཁོང་ནི་བརྩོན་འགྲུས་མཛད་ཨ་ཀ་སྐྱོད་ཁོང་དེ་ཕི་གོ་ཚང་མའི་སང་གོ་མ་ད་སི་སི་སཱ་ཧེབ་ནང་དེ་ནེ་ཁལ་སེ་ཀའུན་སི་ལར་སྐུ་མདུན་ལ་ད་ཐེ་རེ་མེ་རེ་སྐྱོད་ཅེས་པོ་ཧིང་ན་ཐུགས་རྗེ་ཆེ་ཞུ་ཡིན། སྐྱོད་པ་སང་ཡིན་ནའང་མང་ལུགས་སི་ཚིར་ཀ་ནོག་ལེ། ལ་དྭགས་པ་ཀུན་ལ་བཀྲ་ཤིས་བདེ་ལེགས། མང་ལུགས་སི་ཚིར་ཀ་ལྡེ་མོ་ཅོས་ཏེ་འགྲུལ་ལ་ལ་ཉེ་ཞ་མཐོང་ངོན་ཅིག་ཡིན་ནོག། ད་ཨི་ཀ་སྤེ་ར་ཟེར་ཁ་ཅིག་ཟེར་དགོས་ཤེས་ཐག་ཅན་འདུག་ལེ། ང་ཞ་ཡིན་ན་བ་སྲུངས་ཏེ་ཡོད་པིན་ལེ། ཇ་ག་ཅིག་ཅིག་ག་སི་སི་སཱ་ཧེབ་སྐྱོད་ཅིག། ཇ་ག་ཅིག་ཅིག་ག་ཁལ་སེ་ཀའུན་སི་ལར་སྐྱོད་ཅིག། གོ་བ་ཀུན་སྐྱོད་ཅིག། ཨ་ལ་ལ་འོ་ལེ་རྒྱ་གར་པ་ཁོང་ངང་སྐྱོད་ཅིག། དེ་ཚང་མ་ཀེམ་རེ་ཀ་ནམ་ཡོང་ངིན་ཧེ་བསམ་སེ་ང་ཞ་སྲུངས་སེ་འདུག་སེ་ཡོད་པིན། དེ་བོ་དང་ཌན་ཌ་བབས། དེ་ནེ་བབས་སེ་སྟིང་ནེ་དེ་ན་ཁོང་ངིས་ཕུད་ད་མཛད་མཁན་ནི་བི་ཌིའོ་ནང་ང་མི་ཌི་ཡ་བརྒྱུད་དེ་ཕུད་ད་མཛད་མཁན་ནི་བི་ཌིའོ་ཁོ་རི་ནང་ང་ང་ཞའི་མདང་ཚུགས་པ་ཟེར་མཁན་ནི་སྤེ་ར་ཚང་མ་དེ་ནེ་ན་ངོ་མ་ཉེ་ཞའི་མདུན་ལ་བབས་ཏེ་ཡོད་ལེ། ད་དེ་བོ་ཀ་ཟུག་བབས་སེ་ནོག་ཅི་ནོག་ཀ་ནོག་ཞུ་བ་ལ་ཉེ་ཞ་ཚུགས་པ་འཕྲོད་བཅུག་ག་ལ་དེ་རིང་ཉེ་ཞ་ཡི་ཀ་སྐྱོད་ཞུས་པིན། དེ་ཕི་ཡ་དེ་ནེ་ཚང་མའི་སང་སྔན་ལ་ང་ཞའི་ཁལ་སེ་བློག་གི་པྲེ་སི་ཌེནྚ་འཇིགས་མེད་རབ་རྒྱས་སྐུ་མདུན་ཁོང་ངི་དེ་ནེ་གོ་མ་ནེ་ཕར་ལ་མོལ་ཏེ་ནོག། ཁོང་ངི་ཕེས་བུག་གི་ཀ་ཉེ་ཞ་སྐྱོད་དེ་བི་ཌིའོ་གཟིགས་ས་མཛད། ཁོང་ངི་ཀ་ནང་དེ་སྤེ་ར་མོལ་ཏེ་མེད། ཀི་ཡུ་ནི་བི་ཇེ་པི་བཙོང་སྟོག་ཧེ་ཟེར་ཏེ་མ་ནེ་ཟེར་ཏེ་མེད་ལེ། དེ་རིང་ཅི་ལྷོང་ན་ལྷོང་ཞིག་ཉེ་ཞ་ཅི་བཙལ་ན་བཙལ་ཞིག། ཁོང་ངི་ཅི་མོལ་ཏེ་ཡོད་ཟེར་མཁན་པོ་ཁོང་ངི་བི་ཌིའོ་ཀ་ཡོད་དེ་ནོག། ཡང་ལན་ཅིག་ཨི་རུངས་པོ་ནང་ཐུག་སྟེ་འགོ་འཛུགས་པོ་ཁོ་རང་གོ་མ་ང་ཞའི་བློག་པྲེ་སི་ཌེནྚ་ཁལ་སེ་དེ་ནེ་སྐུ་ཞབས་འཇིགས་མེད་རབ་རྒྱས་སྐུ་མདུན་ལ་ཞུ་ཡིན། དེ་སྐོར་ལ་ཙ་པིག་ཞིག་མི་མང་ལ་གསལ་གསལ་མཛད་ཅེས། ཨོ་ཚང་མ་ལ་ཇུ་ལེ། དེ་ནེ་མི་ཌི་ཡ་པ་ཚང་མ་ཇུ་ཞུ་ཟེར་ན། ཉེ་ཞའི་ཐུ་རུ་ང་མི་མང་ལ་མངོན་བཅུག་ཡིན་ད་ཁལ་སེ་རྙོག་དྲ་ཅི་ཕི་ཡ་བིང་ཟེར་མཁན་ནི་དེ་ཞུ་ལོན་པོ་མི་མང་ལ་མངོན་བཅུག་ཡིན་ད་ཉེ་ཞའི་ཐུ་རུ་ལེ། སྔན་ལ་ཅི་སོང་ཟེར་ན་ཁོང་ནི་བིལ་ཌིང་རྩིག་འདུག་པིན་ཧ་ལ་ལེ། བིལ་ཌིང་ཀོན་ཀྲིཊ་བིལ་ཌིང་རྩིག་འདུག་པིན། ང་ཅག་ཁོང་ལ་ཞུ་བ་ཕུལ་ལ་སོང་པིན་ཀི་ཉེ་ཞ་དག་ས་རྩིག་ག་མ་མཛད། རུང་ཌི་མར་ཀེ་ཤན་ཆ་མ་ཆ་ནོག་ལེ། ཌི་མར་ཀེ་ཤན་མ་ཆ་ནོག། ཉེ་ཞ་བིལ་ཌིང་རྩིག་ག་མ་མཛད་ཅི་ཡ་ཟེར་ན། ཅི་པ་ད་ཌི་མར་ཀེ་ཤན་སོང་སེ་ཨི་བིལ་ཌིང་པོ་ཉེ་ཞའི་ནང་ཀོ་ཡོང་ད་ཡོང་མེད་ཟེར་མཁན་པོ་ཐེ་ཚོམ་ཟིན་ནོག། རུང་རྩིག་ག་མ་མཛད་ཟེར་ང་ཁོང་ལ་ཞུ་བ་ཕུལ་སྤིན་ལེ་གི་རི་པོང་ལ། ཁོང་ནི་ངའི་སྤེ་ར་མ་ན་ཁོང་ནི་སྣང་ང་མ་སལ་སེ་ཧ་ལ་ལེ། ཁོང་ནི་སྣང་ང་མ་སལ་ལ་ཁོང་ནི་བིལ་ཌིང་པོ་མ་ན་རྩིག་ཡིན་སོང་། དེ་ནེ་ཞག་ཁ་ཅིག་སྟིང་ནེ་ང་ཞ་ཚང་མ་ཨེས་ཌི་ཨེམ་སཱ་བི་ཀ་མཇལ་ལ་སོང་པིན། ཨེས་ཌི་ཨེམ་སཱ་བི་ཀ་མཇལ་ལ་སོང་སྟེ་ཨེས་ཌི་ཨེམ་སཱ་བ་ཞུས་པིན་ཨོ་ཙོགས་ཙོགས་ཤིག་འདུག་ཧ་ལ་ལེ། མདང་ཉེ་ཞ་མི་ཌི་ཡ་པ་ཨ་ན་ན་ང་ཞའི་སྔ་ནེ་གོ་པས་མོལ་ལ་མོལ་འདུག། དེ་བིལ་ཌིང་རྩིག་ཙ་ན་ས་རི་ཡ་ཡིན་འགྲོ་སི་མེན་ཡིན་འགྲོ་ཕི་ལོག་པའི་མི་བཏང་འདུག་ལེ། ལེ་བར་བེ་ཤག་གི་རིབ་པའི་བཏང་འདུག་པིན། ལེ་ཀིན་སི་མེན་ན་ས་རི་ཡ་བོ་ཕི་ལོག་པའི་མི་ཞིག་བཏང་འདུག། འོ་དེ་སྤེ་ར་སི་སི་སྣང་ང་སལ་ལ་མི་རུག་མདང་དེ་ན་གཟིགས་ན་ཧ་ལ་ལེ། དེ་སྟིང་ནེ་ང་ཞ་ཨེས་ཌི་ཨེམ་ང་ཞ་ཀོ་ཤན་བཏང་སྤིན་ལེ། ཨེས་ཌི་ཨེམ་ང་ཞ་ཌའུཊ་ཨེ་རའིས་ཅོས་པིན། ཨེས་ཌི་ཨེམ་སཱ་བ་དྲིས་པིན། ཨེས་ཌི་ཨེམ་སཱ་བ་ང་དེ་རིང་ཉེ་ཞ་ཚང་མའི་མདུན་ལ་དེ་ཙ་ན་ཀ་ཏན་ཝིར་བཞུགས་སེ་པིན། ཨེས་ཌི་ཨེམ་བ་ཐུགས་རྗེ་ཆེ་ཞུ་ཅ་རག་ལེ། ཁོང་ནི་ཊའིམ་ལི་ཨེག་ཤན་ནན་ཏེ་མདང་མི་ཌི་ཡའི་ནང་མོལ་འདུག། ཁོང་ནི་དེ་ཙ་ན་དེ་ཀ་སྟེ་བཏང་ལེ་བིལ་ཌིང་བི་ཀ། ལེ་ཀིན་དུག་ཀ་ཟུག་སོང་སྟེ་ང་ཞ་ང་མ་ན་ཐེ་ཚོམ་རག་དུ་རང་ཐེ་ཚོམ་རག། ཁོང་སྟེ་ཡོད་དེན་ཅིག་ན་ཁོང་ནི་དེ་བིལ་ཌིང་པོ་ཁ་ཏ་ཅོས་ལེ་ཨ་གེ། བིལ་ཌིང་ཁ་ཏ་ཅོས་སེ་སྟིང་ནེ་གི་རི་བིས་དོ་མོལ་དེ་བིལ་ཌིང་མེ་ན་ང་ཅག་སི་མེན་ན་ས་རི་ཡ་མེན་བོར་ཆ་མེན། གི་རི་བི་པར་པས་ཕི་ཡ་མེན་བོར་ཆ་མེན་མོལ་ལ་ཁོང་ནི། ཞག་ཞིག་ང་རང་མོ་བཱଇལ་ཁུར་ཏེ་དག་ས་མོ་བཱଇལ་ནང་ངེ་ན་བི་ཌིའོ་འོང་ལེ། ཞག་ཞིག་ང་རང་མོ་བཱଇལ་ཁུར་ཏེ་དེ་བིལ་ཌིང་ནང་ཀོ་སོང་མིན་པ། མ་ན་ཁོའི་ཧོལ་སེལ་ལི་ས་མན་ཚག་མ་ན་སྐང་སེ་འདུག་ལེ། ཌིའུ་དེ་ན་རི་ཕའིན་ཆུ་དེ་ཚང་མ་མ་ན་སྐང་སེ་འདུག་ལེ། དེ་ཐེ་ཚོམ་སོང་ལེ། དེ་ན་བིལ་ཌིང་ཆེན་མེ་ན་ཁོ་ནི་པར་ཊི་ཤན་མཛད་དེ་འདུག་ལེ། པར་ཊི་ཤན་མཛད་དེ་སའིཌ་ཅིག་པེ་ན་ཁོ་ན་ཨ་ཊེཆ་ཀི་ཅན་ཨ་ཊེཆ་བཱཐ་རུམ་ཅན་ནི་ཕུལ་རུམ་སེཊ་ཅོས་འདུག་ལེ། མདང་དེ་ན་ངས་དྲི་བ་རག་དེ་རིང་སི་ས་བ་ལེ། ཀམ་པི་ལེན་བཏང་མཁན་པོ་ང་། མདང་ཉེ་རང་བི་ཟིཊ་མཛད་ཅན་མེ་ན་ང་ཅི་ཅོ་མ་བོས་པིན་ལེ། ང་ལོན་ཅིག་སལ་སྤིན་ན་ང་ཡོང་ཅ་པིན། ང་ལོན་ཉེ་རང་ལན་བཏང་ཅ་པིན་པ། དེ་རིང་ཡང་མི་ཌི་ཡ་པ་ལ་ཞུ་བ་ཕུལ་ལེ། དེ་ཉེ་ཅང་ནང་ཀོ་བི་ཟིཊ་སལ་ཆོག་པ་ཅི་ཡ་བིལ་ཌིང་ནང་ཀོ་བཏང་ལེ། ཉེ་ཅང་པུ་རུཕ་དགོས་ན་དག་ས་ངེ་ལ་དུ་རུང་ཡོད་ལེ་བི་ཌིའོ། ངེ་ཅག་དུང་སར་ཀུ་ལེ་ཊ་ཡང་ཅོ་ངེ་ལེ། ཏེ་ན་ན་ཉམ་པོ་ངེ་ RTI ཡང་ཕའིལ་ཅོས་པིན་ལེ། RTI ཀོ་པི་ཡང་འདི་ཡང་འདི་ཀ་ལེ། 21 ཨིན་ན། 2021 ཨིན་ན་ལེ། དང་ CEC སར་བིས་ཁོང་ལ་ཞུ་བ་ཕུལ་ཁན་བོ་ང་ 2021 ཨིན་ན་ཅོས་པིན་ལེ། ཁོ་ཡི་ས་བིལ་ཌིང་ཁྱེ་ཞ་ཀ་སི་ཀིམ་ཨིན་ན་ཁོ་ཡི་བིལ་ཌིང་བོ་རྩིགས་སེ་ཨིན། བིལ་ཌིང་ངི་ནག་ཤ་ང་ཡ་སྟོན། བིལ་ཌིང་ངི་ཨེས་ཊི་མེཊ་སྟོན། ངེ་ཅག་ཚང་མ་ངེ་ཕུལ་ཨིན་དག་ས་ངེ་ཅག་སྒོ་འཛོམས་སྐྱོད་ན། ད་དང་ཁོང་ནི་མོལ་དུག་རེ་ཝེ་ནིའུ་ན་ངེ་ཅག་ཚང་མ་སྐོ་ཅོ་ན་འགྲིག་མོལ་དུག་པ། རེ་ཝེ་ནིའུ་དང་མོལ་ལ་མི་ར་ཏེ་ནེ་ལེ། ཌི་མར་ཀེ་ཤན་མ་ཆ་ན་རེ་ཝེ་ནིའུ་རི་ཀོར་ཌ་ཅི་ཡོང་ཅན་ཏེ་ནེ་ལེ། དག་ས་ང་ཡ་ཏེ་ན་མོལ་ཏེན་དག་ས་དུ་རུང་ཨིན་ན་ང་ས་མེ་དག་ཡུ་ཐག་ཆ་ཏེ་ཡུ་དུ་རུང་སལ་སལ་ཞིག་མ་ཆ་ནོག་ལེ། དུ་རུང་ཨིན་ན་ངེ་ཅག་ཌི་མར་ཀེ་ཤན་མཛད། ཌི་མར་ཀེ་ཤན་མཛད་དེ་དུ་རུང་ཅི་པ་ད་བིལ་ཌིང་དུ་རུང་ཤོར་མེད་དོ་ནོག་ལེ། ཌི་མར་ཀེ་ཤན་མཛད་དེ་བེན་ང་ཏང་པ་ཏ་ཆ་ཆ་ཨིན་མ་ནོག། བིལ་ཌིང་མོ་གྲི་བི་ན་ཀོ་ཡོད་ད་མེད། དག་ས་ཁོང་ནི་མོ་ཁ་སི་ར་ནམ་བར་ 2 སི་ན་དོན་ན་ཡོད་ཟེར་དུག། ཏེ་ན་ཀ་རེ་ང་ཏང་ཀ་རེ་བོན་ཌྲི་ཡོད་དོ་ནོག་ལེ། ཡུ་མ་ན་ཐེ་ཚོམ་ཞིག་སྤེ་ར་དུག་ལེ། ཏེ་ནེ་ལ་ཇུག་པེ་ངེ་དོ་ཞུ་ཙ་རག། དག་ས་ད་ང་ཨི་ཁལ་ཚེ་ལེ་ཝ་ལི་ཀ་ང་ཅག་མ་ན་དག་ས་ཀུ་ཅོ་ཏང་སྤེ་ལེ། དུ་རུང་ཀུ་ཅོ་ཏང་ཅ་ང་ཨི་ལེ། ང་ཨི་ཀོང་རེས་པར་ཊི་དུ་རུང་ཚུགས་པ་ཤ་མི་ང་རི་སི་པོན་སི་བི་ལི་ཊི་ནན་ཏེ་ལེ། ཁལ་ཚེ་ཏེ་ཁོ་ལ་ཀ་ཏེ་སུ་ཀ་ཏེ་ཏེ་ལག་པེ་ཏི་ལེ་ས་ཀ་ར་ཀ་ཏེ་ཁེ་ཆེ་ཀུ་ཅོ་ཅོ་ན་ང་ཅག་ཐག་ཆ་ལེ་ཕུ་ཆ་མེད་ལེ། དུ་རུང་ཀུ་ཅོ་ཏང་ཅ་དུང་ཤེད་ན་ཀུ་ཅོ་ཏང་ཅ་ལེ། ཐུགས་རྗེ་ཆེ་ལེ། ཐུགས་རྗེ་ཆེ་འཇིགས་མེད་ལེ། ཏེ་ནེ་དག་ས་ཁོང་ནི་མ་ལྡེ་མོ་ལ་མཛད་དེ་མོལ་དང་བི་ཌིའོ་ནང་ང་ཏང་ཚང་མས་གཟིགས་ཏེ་ནོག། ཨ་ནེ་ཀ་ཨེཌ་མི་ནིས་ཊྲེ་ཤན་ནི་ཁག་ཁུར་ཚང་མས་ཏེ་ནེ་ཀ་མོལ་དུག་ག་ལེ། ད་རུང་ཨར་མི་སྐལ་བོ་ཌི་མར་ཀེ་ཤན་ང་ཅག་པྲོ་སེས་འགྲུལ་ཨིན་ཡོད། ཏེ་ཕི་ཡ་ཁྱེ་རང་མ་རྩིག་ཟེར་ཏེ་ང་ཅག་ཤུ་གུ་ཏང་སྤིན་ཟེར་ཏེ་སྟན་དུག་ག་ལེ་སི་ཙི་ས་ཧེ་བ། ཏེ་སྟིང་ནང་སི་ཙི་ས་ཧེ་བི་ཏེ་ཡོང་ཁྱེ་ཞ་སྟྲེ་ཏང་སེང་ག་ཟུག་རྩིག་སྤིན་དག་ས་ཤིག་གོས་ཨིན་མོལ་གོས་པ། སོང་བ་ལེ། སྐྱོད་པ་སང་ཉམ་པོ་ཉམ་པོ་ཁོང་ཏེའོ་མོལ་དུག། གི་རི་ཕི་བྲིས་ཏེ་ཏང་སེ་དུག་ཨི་མི་ཡ་ཧ་ཊི་ཧྲུལ་ཅུག་ཅེ་ཨིན་ཟེར་ཏེ་ལོ་ལེ། ཏེའོ་ཁྲིག་ར་གི་རི་ཕི་བྲིས་ཏེ་ཏང་སེ་ཀྱག། ལེ་ཀིན་གི་རི་ཕ་ཏེ་ས་ཀྱད་པོ་ཐོབ་ཏེ་ཨིན་ཟེར་ཏེ་ད་རུང་མ་ཏང་ཟེར་ཏེ་ནོག་པ་ལེ། ཏེ་ནེ་གི་རི་ཕི་ཀ་ཟུག་བྲིས་ཏེ་ཏང་སེ་ཀྱག་ཏེ་ཀ་རྩིག་ན་འགྲིག་ཟེར་ཏེ་ལེ། མ་སྐྱོད་ད། ཏེའོ་བི་ཌིའོ་ཁོ་རི་ཀ་ང་ཏང་མངོན་ཏེ་ནོག། ཨ་ཀ་ནེ་ཏེ་སིལ་དར་ས་ཧེབ་ནང་ACR ས་ཧེབ་ནང་ཚང་མས་མོལ་དུག་ཨིན་ནི་བྲིས་ཏེ་ཀ་ལེ་ང་ཡ་བན་ཅོ་ཟེར་ཏེ་བྲིས་ཏེ་ཡོད་ཟེར་མི་རོ་ལེ། ཏེ་ན་སྟིང་མོ་ནེ་མ་ངར་ནང་ཤུགས་ཉམ་པོ་ཁོང་རྩིགས་ཏོག། སྐྱོད་པ་སང་ཏེ་སྤེ་ར་མ་ལྡེ་མོ་ཞིབ་ཞིབ་སལ་སལ་ཅོ་ཏེ་མོལ་ལ་ཛད་ཏེ་ཕི་ཡ་ཐུགས་རྗེ་ཆེ། ཨི་ཀ་སྤེ་ར་ཅིག་ཅིག་ཏེའོ་རྩག་གོ་ཤེས་ཁག་ཅན་དུག། དག་ས་ཨི་ཀ་ངེ་ཅག་མཐོང་ཆེ་མ་ནོག། ང་ཞེ་ཨི་ཀ་ནེ་སེ་ཊི་ལའིཊ་ཨི་མེཇ་ཐུ་རུ་དག་ས་གི་རི་ཕི་ཙམ་ཞིག་ཕིངས་ཏེ་ཏེའོ་ལྟ་ན་ལེ། 43 ཀ་ན་ལ་སང་མང་ང་དུག་ལེ། ད་ཁོང་དག་ས་པ་ཏ་མེད་པ་ནོག། ཁོང་ཟེར་ནོག། ཀ་ནལ་ 43 པོ་གི་རི་ཕ་ཏང་སྟེ་ཡོད་མོལ་ཏེ་ནོག་ཧ་ལེ། ཏེ་ 43 པོ་ཨི་ཀ་ན་ཨི་ཀ་ན་ཨི་ཀ་ན་ཨི་ཚུགས་པ་ཨིན་ཟེར་ཁན་པོ་ད་རུང་མ་གྲུབ་མོལ་ཏེ་ནོག། དང་ཁོང་རི་བི་ཌིའོ་ན། ཨིན་པ་སང་ཐོ་རེ་ཏེའོ་ཅོ་ཟ་ནེ་ཨི་བིལ་ཌིང་བོ་ཏེ་ན་ཡོང་ཅེ་ན་མ་ན་ཟེར་ཁན་པོ་དེ་རིང་ཨི་ཀ་ནེ་ཧ་གོ་རུག་ལེ། ད་ཁོང་རང་ངོ་ནི་ཨེག་སར་སའིས་ཅོ་ཅིག་པོ་མ་ངོ་ན་ནོག་ཧ་ལེ། སྐྱོད་པ་སང་སྤེ་ར་ཉིས་པ་ཏེའོ། ད་ཨི་སྟིང་ནེ་ང་ཞེ་ཉེས་འགལ་ཏང་དུག་ཟེར་དུག། ཏན་ཏན་ཏང་སྤིན་ལེ། ཉེས་འགལ་ཅིག་པོ་མན། ཏན་ཏན་སྤེ་ར་ཨིན། ང་ཞེ་ཟེར་པིན་ཡུ་ཕི་ལོག་པ་ཞིག་ག་ཕི་ལོག་པ་ཞིག་རྩིག་དུག། ཕི་ལོག་པ་ཞིག་ཏང་སྟོག། ཉམ་པོ་ཡུ་ BJP མི་ནོག། RSS མི་ནོག། ང་ཞེ་ཨོག་ཊོ་བར་ནེ་ཕར་ལ་ཟེར་རིན་དུག་སྤིན་ལེ། ཏིང་མོ་ཨེ་ལེག་ཤན་ཙ་ནེ་ཟེར་སྤིན་ལེ། དང་ཡང་ཟེར་སྤིན་ལེ། ཏེའོ་ཀ་ཟུག་ནོག་ཁྱེ་ཞེ་ཅི་ཨིན་ཀ་ཟེར་ན་ཏེ་སྐོར་ལ་ཏེ་ནེ་ངེ་ཅག་ཚང་མ་ང་ཞེ་ཌིས་ཊྲིག་ཡུཐ་པྲེ་སི་ཌེནཊ་དང་ཕེང་ངར་སྤྱི་འཐུས་དོན་གྲུབ་ནོར་བུ་ལ་ཞུ་བ་ཕུལ་ཨིན། ཁོང་ངི་ཏེ་སྐོར་ལ་ཞིབ་ཞིབ་སལ་སལ་ཅོས་ཏེ་ངེ་ཞེ་དུན་ལ་མོལ་ཨིན། གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། ཡང་ཚང་མ་ལ་ལོ་སོ་མ་བཀྲ་ཤིས་བདེ་ལེགས། ཉེ་ཞ་མི་ཌི་ཡ་པའང་ནང་ལོ་སར་ལ་བཀྲ་ཤིས་བདེ་ལེགས། ཏེ་ནེ་བུད་ཀ་ནི་ལོ་གུན་ནི་ན་ཀ་ཟུག་ཀ་སྨན་བླ་ལེ་ཞུས་ངའི་ཀེམ་པེན་ཛ་ནེ་ཨིན་འགྲོ། ཨི་ལེག་ཤན་ནི་ང་ཏང་ཏིང་མོ་སྒང་ང་ཡ་ར་མེ་ག་ཨི་ཝེནཊ་ཛ་ནེ་ཨིན་འགྲོ། ཡ་ཀ་ཟུག་པླེཊ་ཕོརམ་ཞིག་ག་ཐོ་བ་ནང་པྲེས་གུ་ཏེ་སྤེ་ར་ཉིས་མ་ཀི་ལིར་ཀཊ་ནེ་ཉམ་པོ་ཟེར་སྤིན་ཀི་ཨི་བོ་ BJP ཡ་ས་ཀྱད་ཅིག་ཏང་སེ་དུག་རྒྱ་གར་པ། ཨེནྜ་ཡུ་ RSS མི་ཡ་ས་ཀྱད་ཏང་སེ་དུག་ཟེར་ཁན་བོ་ང་ཞེ་སི་ཊར་ཊིང་ནེ་ཕར་ལ་ཟེར་ཏེན་ད་རུང་ཟེར་ཏེན། ཡུ་ཉེས་འགལ་ཀལ་ཏེ་ཨེ་ལི་གེ་ཤན་ཅིག་ཏང་སེ་མེན་ཀི་ལེ་རི་ཊི་ནང་ཉམ་པོ་ཟེར་ཏེན་དེ་རིང་ BJP ལ་དྭགས་ཚོང་དུག་ཟེར་ཏེ་ཡ་ལ། དང་CEC ས་བེ་མ་ལྡེ་མོ་ཅོས་ཏེ་མི་ཌི་ཡ་པའང་ལ་ཁ་ད་ལ་སྟོན་སལ་དུག། ཨིན་ཝེས་ཊི་གེ་ཤན་ཇར་ནལ་ལི་ཛམ་ཛད་ཟེར་ཏེ་ཧ་ལ་ལེ། ཨོ་པོ་ཟི་ཤན་ལ་ཅི་ཟེར་ནང་ཟེར་མ་ཅུག་ཟེར་ཏེ། ཧ་ལ་ཀི་ཁོ་རང་དེ་རེ་ན་ཀོན་ཕིའུ་ཛ་དུག་པིན། བར་ཡ་ CSD ཀེན་ཊིན་ཨིན་ནོག། བར་ཡ་ཝེཊ་ཀེན་ཊིན་ཨིན་ནོག། བན་ཆ་སི་མེན་བོར་ཚང་ཨིན་ནོག། བན་ཆ་གི་རི་པ་ས་ཀྱད་ཨིན་ནོག་ཟེར་ཏེ་ཁོ་རང་ཀོན་ཕིའུ་ཛ་དུག། སི་ཊིལ་ཉེ་ཞ་ཏེ་ཁ་ད་ཏང་དུག་ཀི་ཨིན་ཝེས་ཊི་གེ་ཤན་ཇར་ནལ་ལི་ཛམ་ཛད་ཟེར་ཏེ། ཏེ་ནེ་ཁོང་ངི་ཁ་ད་ལམ་སྟོན་ནི་ཀ་འགྲུལ་ཏེ་ང་ཞེ་ཉེ་ཞ་ཌོ་ཀུ་མེནཊས་ཁ་ཅིག་ཕུལ་ཨིན། ཀ་བ་ང་ཏང་ཨིན་ཝེས་ཊི་གེ་ཤན་ཇར་ནལ་ལི་ཛམ་ཞུ་ན་ཞུས་ཡ་ཨིན་ཝེས་ཊི་གེ་ཊིབ་པོ་ལི་ཊིགས་ཞུ་ན་ཞུས་ཧ་ལ་ལེ། དང་ཏེ་ཕྲེམ་བི་ནང་ཁུ་ག་ཀ་མི་ཡ་བ་ནི་ཡ་ཀེན་ཊིན་ཧྲུལ་ལ་ཏངས། ཀ་བའི་མིང་བ་སན་དིབ་ཡ་དབ་ཟེར་རད། ས་ཏིཤ་ཡ་དབ། སན་དིབ་ཡ་དབ་ཟེར་རད། སན་དིབ་ཡ་དབ། སན་དིབ་ཡ་དབ་ཟེར་རད། ཁོང་ཏེ་ནེ་ཀ་ངོས་པ་དུག་སེ་དུག། བཀྲ་ཤིས་སབ་ཟིན་སྤེ་ར་ཏང་དུག། ཁོང་ཅང་ཏེ་དུག་ཧ་ལ་ལེ། ཏེ་མི་བའི་ནག་ཤ་ཨི་བོ་ནོག་ཡ་ལེ། ཨི་བོ་ཁོའི་BJP པོ་སི་ཊར་བོ་ནོག་ཧ་རི་ཡ་ན་འདུག་ཟེར་ནས་ཡུ་ངེ་ངེ་ཞེ་མི་ཌི་ཡ་པང་ལ་ཕུལ་ཡིན། ད་ཏེའོ་ལ་དྭགས་པ་ནང་པོ་ཀ་ཟུག་ཀ་ནེག་འདུག་ཟེར་ན་6 ཇུ་ལའི་ཡ་ཀ་ང་དང་ན་ཟུག་རྒྱལ་དབང་ཐམས་ཅད་རྒྱལ་བ་ཡིད་བཞིན་ནོར་བུའི་བར་ཌེ་རྩིས་ཏེ་ཟེར་ནས་ BJP ཤ་མ་པར་སཱད་མུ་ཁར་ཇིའི་བར་ཌེ་རྩིས་འདུག་ཟེར་ནོག། ཏེ་པ་ལེཊ་ཕོམ་མི་ཀ་ BJP ཨོ་ཕིས་སི་ཀ་ནས་མའིཀ་པོ་ཌི་ཡམ་མི་ཀ་ནས་ལ་དྭགས་པ་སི་པིཆ་བཏང་ཀ་ནས་ནག་ཤ་བོ་ཨིན་ནས་སན་དིབ་ཡ་དབ་བེ་ BJP ཅི་ཚང་མ་ཨི་ཀ་ནས་ཀན་ཏོ་བེ་ཏི་བི་ཡང་གོ་ནས་འདུག་ཨ་ལེ་ལ་དྭགས་ལ་ཨིན་ཁན་བོ། BJP ལེ་ནང་ཀ་ནེག་ཤན་ཚང་ན་ཏེ་ཟ་ནས་ཅེར་མེན་ཀ་རྒྱལ་དབང་རྒྱལ་ནང་མཉམ་པོ་ནག་ཤ་རྒྱབ་སྟེ་ཡོད་ཁན་དང་སན་དིབ་ཡ་དབ་བེ་ཡོད་ནོག་ཡ་ལེ། ཏེ་སྟིང་ནས་རྡོ་རྗེ་དབང་ཕྱུག་སཱབ་ཁོང་ BJP ཌིས་ཊིག་པྲེ་སི་ཌེནཊ་ལ་འདུག་ཟ་ནས་ཁོང་ནང་མཉམ་པོ་སི་ཊི་གོ་འདུག་སྟེ་ཡོད་ཁན་ནི་ནག་ཤ་བོ་ཨི་བོ་ནོག་ཡ་ལེ། ཏེ་སྟིང་ནས་ཨི་བོ་ནོག་ MP སཱབ། MP སཱབ་ནང་དང་ཨི་ཙམ་ཉེ་མོ་འདུག་ནང་ཅིག་ཡ་ཆག་པ་ཅིག་ཅིག་ག་འདུག་སྟེ་ནག་ཤ་རྒྱབ་སྟེ་འདུག་ཡ་ལེ། སོ་ཨི་བོ་ཀི་ལི་ཡར་ཀཊ་ཀ་ནེག་ཤན་ཨིན་ཟེར་ཏེ་ཨིན་གི་ཨི་མི་བོ་ BJP པ་ཨིན་ནོག། ཀའོ་དེ་རིང་ལ་དྭགས་ལ་ RSS སི་ལས་ནང་ RSS སི་པ་ཏག་ནང་ཆོས་བཙོང་ཅེས་ཨིན་འགྲོ། ལ་དྭགས་བཤིག་ཅེས་ཨིན་འགྲོ། ལ་དྭགས་སི་ས་ཀྱད་བཀོག་ཅེས་ཨིན་འགྲོ། ཏེ་ལས་པོ་དེ་རིང་གི་ནང་ཀུ་ཡ་ཅོན་འདུག་ཅོད་ཨི་ནག་ཤ་ཀི་ནས་སལ་པོ་སོང་ལེ་ BJP ཨིན་ནོག་ཟེར་ཁན། ད་ཁོ་ RSS སི་ཀ་ཟུག་ཨིན་ནོག་ཟེར་ར་ན་ཨི་བོ་ཁོའི་ RSS སི་ཨའི་ཌེན་ཊི་ཀཱཌ་བོ་ནོག་ལེ། སན་དིབ་ཡ་དབ་བི་ RSS སི་ཨའི་ཌེན་ཊི་ཀཱཌ། ཉེ་ཞ་ཚང་མ་ཨིའུ་ལྟ་ན་ཨི་བོའི་ཨའི་ཀཱཌ་རི་རེ་ཇིས་ཊྲེ་ཤན་ནམ་བར་བོ་ 1616 ཨིན་ནོག་ལེ། ཏེ་ནེ་ཨི་བོའི་ཨའི་ཌི་ཡང་ནམ་བར་བོ་ 2297། ཁོའི་མིང་ཁོའི་ཌེཊ་ཨོཕ་བརཐ་ཁོའི་ཨ་བའི་མིང་ཁོའི་ཌིས་ཊྲིག་ཁོའི་པ་ཏ་ཌི་ཊེལ་ལི་ནང་ཀུ་ག་ཨིན་ན་བྲིས་ཏེ་ཡོད། དེབ་སེ་ན་ཧིན་དུ་རཱཤྟྲ་ཧེ་ལེ། རྒྱ་གར་བོ་ཧིན་དུ་རཱཤྟྲ་ཅོ་ཅེས་ཨིན། ཀ་བོ་ན་བོ་ཊོ་མུས་ལིམ་ཀྲིས་ཅན་མེད་ཁན་ནི་རྒྱ་གར་ཅིག་ཅོ་ཅེས་ཟེར་ཁན་ནི་ལྟ་བ་ཁུར་ཁན་ནི་དེབ་སེ་བོའི་ཡུ་ཁོའི་མེམ་བར་ཤིབ་བི་ཨའི་ཌེན་ཊི་ཊི་ཀཱཌ་བོ་ནོག་ལེ། ཝའིས་པྲེ་སི་ཌེནཊ་ཨོ། སོང་པ་སང་ཨི་བོའི་ཀ་ནེ་ཨི་ཌོ་ཀུ་མེནཊ་ཚང་མའི་ཀ་ནེ་ཡུ་ཏན་པྲུཕ་སོང་སེ་ནོག་ཀི་ཡུ་ BJP མི་ཨིན། ཨི་བོ་ཨའི་ཀཱཌ་བོ་ RSS སི་མི་ཨིན་ཟེར་ཁན་བོ། ད་སི་སི་ས་བའི་དང་ཏེའོ་ཞུ་ནོག། ད་ཕེ་ང་ཀོན་སལ་ལ་ཟེར་ཊར་གེཊ་ཅིག་ཅོ་རུག་པ་ཅི་ཟེར་ཏེ་ང་རང་ཧ་མ་གོ་ཡ་ལེ། བཊ་ཁོང་ནི་ཨིན་ཝེས་ཊི་གེ་ཊིབ་ཇར་ནལ་ལི་ཛམ་བ་ཏན་ཏན་ལ་སཔོར་ཊ་ཅོ་ཡད་ན་ཏན་ཏན་ལ་ཏེ་ཐོཊས་པི་ན་བི་ལིབ་ཅོ་ཡད་ན་ངས་མི་ཌི་ཡ་པ་ཚང་མ་དེ་རིང་ངས་ནག་ཤ་ཕུལ་ལེད། སི་སི་ས་བ་སོང་སྟེ་ཏིས་ཨི་མི་ BJP ཉེ་ཞ་རང་པར་ཊི་ཝར་ཀར་གུན་ནང་མཉམ་པོ་འདུག། ཨི་མི་བོ་ RSS ཨའི་ཌེན་ཊི་ཀཱཌ་འདུག་བདམས་ཡོད་ན་ཡུ་མེན་ནོག་ཟུན་བཏང་སེ་ནོག་ཟེར་ཧ་མ་ནིང་གེ་ཕེར། མདང་ཁོ་ནེ་ས་ཀྱད་པོ་ཨི་ཟུག་ཨིན་ཨ་ཟུག་ཨིན་ཟེར་ཅིག་དང་གོལ་མོལ་སྐོར་འདུག། བི་ཌི་ཡོ་མ་མང་པོའི་ནང་མེ་སེཇ་སོ་སོ་བཏང་སེ་འདུག། ཨིན་ཕོར་མེ་ཤན་ཌི་པཱརཊ་མེནཊ་ནེ་ཏེ་ན་གཟིགས། ཁོ་ནེ་ཨི་རྒྱ་གར་པའི་དན་ད་བིས་ནེས་ཅོ་ཁན་བ་ हमारा लेना देना नहीं है ཞུ། और कांग्रेस पार्टी को उसी धंधे से लेना देना है। बिल्कुल। क्योंकि वो RSS का आदमी है, क्योंकि वो BJP का आदमी है। क्यों ཉེ་ཞེ་ཏེ་བོ་ཨི་ལི་གལ་ལི་ཏེ་བོའི་ཀ་རྩིག་ཅེས་སི་པར་མི་ཤན་བཏང་ཏེ་ཀ་རྩིག་བཅུགས། ད་རུང་མདང་ཨ་ཀ་སོང་སྟེ་ཟེར་འདུག། ས་ཀྱད་པོ་ཀ་རུ་བཏང་སྟོག་ལོ། ཅེར་མེན་ཉེ་རང་ཨིན་ན་ང་ཞ་ཨིན། ཉེ་ཞ་ཨོ་ཕིས་པི་ན་རྒྱུས་ཡོང་དགོས་ཀི་ཀ་ས་ཀྱད་པོ་ཀ་རུ་ཆ་རུག་ཟེར། ཏེ་སྟིང་ནེ་ད་ BJP ཁོ་མར་སེ་ངན་ནེ་ཕ་ལ་ནོག་ཡ་ལེ། ཅི་ཅོས་ཟེར་ན་ཀོང་རེས་སི་ཏུས་ནེ་ཕ་ལ་ནོག། ཀོང་རེས་སི་ཏུས་ནེ་ཕ་ལ་ནོག། མདང་ཞིག་ཅིག་ཅིག་གུན་ལ་ཁ་མ་བཏང་ཏོག་པ་ཀོང་རེས་ཟ་ནི་ཡོང་བཏང་མེད་པིན་ཟེར་ད་ཙོགས་ཅི་ཚང་མའི་ནང་ཀོང་རེས་ལ་བླེམ་ཅོན་འདུག་ཅེས། མདང་ཁོ་ནེ་ཏེའོ་ལོ་ཨི་མི་བོའི་ལ་དྭགས་ལ་ཀེན་ཊིན་ལོ་ 22 ཞིག་ནེ་ཕ་ལ་ཧྲུལ་འདུག་ལོ། ཡ་ནི་ཀི་ 1999 ནེ་ཕ་ལ་ཁོའི་ཀེན་ཊིན་ཧྲུལ་འདུག་ལོ། ཁོ་ 1993 ན་མ་ནེ་སྐྱེ་མ་སྐྱེས་ཏོག་ལེ། ལོ་ 6 མ་ཆ་ལོ་ 6 གི་ཕྲུ་གུ་དེ་རིང་ཀེན་ཊིན་ཧྲུལ་ཉན་ཅེས་སི་ཧམ་པེ་ཡོད་ན་ནིང་མ་ཁྱད་པར་ཅན་ནི་ཕྲུ་གུ་ཨིན་རྒྱག་ཅ་ལ་ཆ་གོ་ཤེས་འདུག་ཏེ་ཕྲུ་གུ། ཧ་ལེ། ཁོའི་ཟེར་ར་ནོག་བའི་སལ་ཅིག་ནེ་ཕ་ལ་ཨིན་ཟེར་ར་ན། ཁོ་སྐུ་ལིང་ཧ་རི་ཡ་ན་ཀོ་ལེཇ་ཧ་རི་ཡ་ན་ 2019 ནེ་ནང་ཁུ་ག་ང་དང་བྷ་ར་ཏི་ཡ་ཡ་དབ་མ་ཧ་ས་བྷ་ཟེར་ཏེ་ཧ་རི་ཡ་ནེ་ཡ་དབ་གུན་ནི་ཀཱསྚ་ཊི་ཨོར་ག་ནའི་ཟེ་ཤན་ཅིག་འདུག་ཧ་ལ་ལེ། ཨི་བོ་ BJP འདུག་ཡ་ལེ། ཨི་བོའི་ནང་ཁུ་ག་ཨ་ཟུག་པུན་རའོ་ཨིན་དར་ཇིད་སིང་ཟེར་ཀའོ་ MP ལོག་ས་བྷའི་ BJP ཨི་ཟུག་གུན་ནོག། ཁོ་ནེ་ཨོར་ག་ནའི་ཟེ་ཤན་ཅིག་འདུག། 2019 གི་ནང་སན་དིབ་ཡ་དབ་པོ་ཨེ་ས་ཨོ་ཕིས་བེ་རར་ཞིག་ཁོ་ནེ་ཨེ་པོའིནཊ་ཅོས་སེ་འདུག། ཡུ་ཨེ་པོའིནཊ་མེནཊ་ཁོ་ནེ་ལེ་ཊར་བོ་ནོག། ད་སི་སི་སབ་ཉེ་རང་ཨིན་ཝེས་ཊི་གེ་ཤན་ཇར་ནལ་ལི་ཛམ་བདམས་ཡོད་ན་ཨི་ཌོ་ཀུ་མེནཊ་ཚང་མ་དེ་རིང་ང་ཞ་ཟུན་བཏང་སྟེ་ནོག་ཟེར་ཕི་རམ་མ་ནིང་། ཏེ་སྟིང་ནེ་ཁོ་ནེ་ང་ཞ་མ་ཁ་ད་ལམ་སྟོན་སལ་ཀོང་རེས་སི་གཞོན་ནུ་ནོག་ཕྲུ་གུ་ནོག་གོ་མ་རང་ཤི་དེ་ན་ཀམ་པས་པོས་ཏེ་ནོག་ཧ་ལེ་ལེ། ལྡེ་མོ་ཅོས་ཏེ་ལ་དྭགས་སི་སྐོར་ལ་བསམ་པ་ཐོང་ལོ། སི་སི་སབ་ཉེ་རང་གོ་མ་ཨི་ལེག་ཤན་བཏགས་ཏང་། ལོ་ 15 20 ནེ་ཡོང་ཁན་ནི་པོ་ལི་ཊི་ཤན་ཉེ་རང་མ་ནོག། དང་ཉེ་རང་ཏེན་ན་ལོ་ཏག་ཀྱག་ཀ་ལོ་ང་ཞ་ཏག། ཌིཕ་རེནས་པོ་སི་རིཕ་ཨི་ཟུག་ཡོད་ནོག། ཉེ་རང་ཏེ་ཀུར་སི་བོ་ཏེ་ཨི་ལེག་ཤན་བོ་ཏག་ག་ལོ་ 50 ཐལ་ཏེ་མ་ནེ་མ་ཏག་ཀྱག། ང་ཞ་ལོ་ 25 ནང་ 30 བར་ལ་ཏག་ཀྱག། ཉེ་རང་ལོ་ 50 སི་རིཕ་ མི་རྒད་པོ་ཞིག་མ་ནེ་ཨེགས་པི་རི་ཡན་སི་ཟུག་མ་ནོག། སོང་པ་སང་ང་ཞེ་ཀ་ཟུག་ལས་ཆོད་དེ་བས་ཀྱང་ང་ཞ་ཁ་ཏ་ལམ་སྟོན་མ་བཏང་ན་འགྲིག། ང་ཡ་ར་ལ་ལི་ཌར་རྩ་ཅན་ཞིག་ཡང་མོད། ཨ་ཞང་བསམ་འཕེལ་ལེ་ཡིན་འགྲོ། རིག་འཛིན་ཇོ་ར་ས་བ་ཡིན་འགྲོ། དེ་ན་ཙོགས་ལ་ངའི་ཀོང་རེ་སི་ལི་ཌར་མ་མང་པོ་ཌོག་ཊར་རྣམ་རྒྱལ་ལེ་ཡིན་ཕ་ལ་ཧ་ལ་ལེ། ད་ཨི་ནང་ནེ་ཨིན་ཊྲེས་ཊིང་སྤེ་ར་ཐོས་འདུག། CEC ས་བེ་ཞུ་རུག་དང་ངེ་ཞེ་བི་ཌི་ཡོ་ན་གཟིགས། གོ་མ་ཁོ་ནེ་མགོ་སྐོར་ཡིན་བསམ་སྟེ་དེ་ཧ་ཊི་བོ་སི་མེན་བོར་ཅེས་ལ་ཅོས་ཏེ་ནོག་ལོ། ང་ཞེ་ཀོང་རེ་སི་པྲེ་སི་ཌེན་ཌིས་ཊྲིག་ཨ་ཅི་ལོ་བློག་པྲེ་སི་ཌེན་ན་ཀ་སྐྱོད་ཟ་ནེ་ད་དེ་ན་ཌིའུ་འདུག་པིན། ཀོག་འདུག་པིན། ཆུའི་བོ་ཊལ་འདུག་པིན། ཟབ་ཏུང་ཅ་ལག་མ་མང་པོ་བོར་ཏེ་འདུག་པིན་ཧ་ལ་ལེ། སོང་པ་སང་ད་ཨི་ཟུག་ཡོན་ཏན་ཅིག་ང་ཞའང་མེད་ཧ་ལ་ལེ། ཌིའུའི་བོ་ཊལ་ཡིན་ན་སི་མེན་བཙོང་ང་ཞ་མ་ནེ་མ་མཐོང་། ཀོག་གི་བོ་ཊལ་ཡིན་ན་སི་མེན་བཙོང་ང་ནི་ང་ཞ་མ་ནེ་མ་མཐོང་། སི་མེན་སིང་སིང་ཞིག་ངེ་ཞ་མཐོང་ང་། ངེ་ཞ་མཐོང་དོ་ན་ནི་ཅི་ཤེས་ཡ། ཁོང་དེ་ཙམ་ཡོན་ཏན་ཨེགས་པི་རི་ཡན་སི་ཡོད་ན་ཨ་ལགས་སྤེ་ར། སོང་པ་སང་དེ་བོ་བ་ནི་ཡའི་ཀེན་ཊིན། ཀའོ་ང་ཏང་ཨར་མི་ཨིན་ཌི་པེན་ཌེནཊ་ཕི་ལོག་ག་ཊེན་ཌར་ལ་བཏང་ཡོད། ཁོང་ནེ་ཀེན་ཊིན་བཏང་སྟེ་ལ་ཁལ་ཚེ་པ་དེ་ཉེ་འཁོར་ལ་ཡོད་མཁན་ཕྲུ་གུ་ནེ་ཡིན་འགྲོ་ཡ་ཡང་བིས་ནེས་གུན་ང་ཏང་བན་ཆ་བཅུག་ཅེས་ལ་ད་ཀི་ཨི་མི་ཚོང་འགྲུལ་བཅུག་ཅེས་ལ་ཁོང་ནེ་ཡ་ཏོ་ཅོས། CEC ས་བེ་ཏེའོ་ཞུ་རུག་པིན། ཀོང་རེས་པར་ཊི་དེ་རིང་ DC ཡ་ཅེ་ལེནཇ་ཅོས་ཏེ་ནོག་ཡ་ཨེཌ་མི་ནིས་ཊྲེ་ཤན་ལ་ཨེ་ལི་གེ་ཤན་བཏང་སྟེ་ནོག་ཟེར་ཏེ། དེ་རིང་ངས་ཀོན་ཕི་ཌེནཊ་ལི་ཀ་ཟེར་ཏེ་ལེ་ DC སབ་ཙོགས་ཨི་མན་དར་ཌེ་ཌི་ཀེཊ་ཨོ་ཕི་སར་ཨེན་ཧམ་བལ་ཨོ་ཕི་སར་ང་ཞ་མ་ནེ་མ་མཐོང་། ཨེཌ་མི་ནིས་ཊྲེ་ཤན་ཡང་དེ་རིང་ང་ཡ་ལས་ཅོས་ཏེ་ལོ་གཉིས་སོང་། 90% ང་ཏང་ལ་དྭགས་སི་ཙམ་ཞིག་བིའུ་རོ་ཀྲེཊ་ཡིན་འགྲོ་ཨི་ཀ་འདུག་སྟེ་ཡོད་མཁན་ཡིན་འགྲོ་ཚང་མས་ལས་མ་ཌེ་ཌི་ཀེཊ་ནང་མཉམ་པོ་ཅོ། དང་སའིཌ་པི་ཡ་ཉེ་ཞ་གཟིགས་ཏེ་ཡོད་འགྲོ། དེ་ན་ ACR སབ་གུན་ནེ་ཧ་ལེ་ཏེ་སིལ་དར་སབ་གུན་ནེ་ཨ་ནི་ཛི་གུ་ཙུག་ཡིན་ཟེར་འདུག། ང་ཞེ་ཁོང་ལ་ནོ་ཊིས་བཏང་སྤིན་མ་རྩིག་ཟེར་ཏེ། དེ་རིང་ནོ་ཊིས་བཏང་སྟེ་མ་རྩིག་ཟེར་ཏེ་ནོ་ཊིས་བཏང་སྟེ་ཡོད་དེན་ཅིག་དང་དེ་བས་ཀ་དེ་རིང་བིལ་ཌིང་རྩིག་ཡོད་ན་དེའོ་ཀ་རབ་ཤན་ནི་སའིན་ཀི་ལི་ཡར་ནང་མཉམ་པོ། དེའོ་པ་ཝར་མིས་ཡུས་ཅོ་མཁན་ནི་རྟགས་པོ་དེ་ན་ཀ་ནེ་ངོ་ན་ནོག། སོང་པ་སང་དང་ཨེ་དེ་པིག་ཅར་བི་ཀ་ནེ་ཀི་ལི་ཡར་ཀཊ་སོང་། ཨི་ས་ཀྱད་པོ་ RSS ལ་བཏང་སྟོག། BJP ལ་བཏང་སྟོག། རྒྱ་གར་པ་ཚོང་ཁྲ་བཏང་སྟོག། ད་ཧ་ཅ་ལོ་དང་དེ་ན་ཌེ་མོ་ལིཤ་ཅོན་ཡུ་ཅོན་ཨའོ་ཅོན་ཟེར་བཏང་འདུག། གྲོ་ནི་ཀ་བབ་ས་མེད་ནོག་ང་ཞ་རྒྱུས་སོ། སོང་པ་དེ་རིང་ངའི་ཀོང་རེས་པར་ཊི་ཕྱོགས་ནེ་ཡུ་ངའི་ཌི་མཱནཌ་ཅོས་ཏེ་དེའོ་ཌི་མོ་ལིཤ་མ་ཅོ། དེ་ས་ཀྱད་པོ་ཅབ་གི་རིབ་པེ་ལ་ཡོད་ཁོ་རང་མེད་ཀབ་ཟེ་ཡི་ཀ་རྩིག་སྟེ་ཡོད། དེ་བིལ་ཌིང་པོ་ངའི་ཁལ་ཚེ་ཡུལ་པ་དགོས་ན་ཁོང་ལ་སལ། དེ་རིང་ཁལ་ཚེ་ཡུལ་པ་ནེ་དེ་བས་ན་ཨིན་ཊྲེསཊ་མེད་དགོས་ས་མེད་ན་དེ་བིལ་ཌིང་པོ་གོར་མེནཊ་ཡ་ཇུ་རིས་ཌིག་ཤན་ནེ་ན་ཁྱོངས་ཏེ་གོར་མེནཊ་ཊེན་ཌར་ཅོས་ཏེ་ཡང་ཨན་ཨེམ་པློའིཌ་གཞོན་ནུ་གུན་ལ་དེ་ན་ཚོང་ཅོ་ཅེས་བིས་ནེས་ཅོ་ཅེས་སི་ཕི་ཡ་དེ་བིལ་ཌིང་པོ་ལ་དྭགས་པ་བཏང་དགོས་ཟིན། གལ་ཏེ་ཏན་ཏན་ལ་དྭགས་པའི་ཕི་ཡ་ལས་ཅོས་ཏེ་ན་ལེ་ཨི་ RSS པ་ཚང་ཀ་འཇིགས་ཏེ་ཡིན་ན་ནིང་དེ་རེ་ CEC སབ་ BJP པ་གུན་སམ་པ་སལ། ང་སྟིང་མེད་དེ་ཉེ་ཞའང་ལ་དྭགས་ཕངས་ཏེ་ཤོར་དགོས་ཟིན་ཧེ་ཨི་ཏུ་ཅོས། སོང་པ་སང་ཨིན་ན་མ་ནེ་ཡང་མ་ཨི་ཟུག་ཞིག་ཟེར་ཅེས་མེད་རག། ལེ་ཀིན་ཧ་ཨིན་ན་ཙོགས་ལ་ང་ཞ་ལ་ད་རུང་པྲུཕ་མང་པོ་ཕའིལ་གང་སྟེ་ཧར་ཌིསཀ་གང་སྟེ་ཏུས་ཏུས་སི་ཀ་ཀ་ཟུག་ཡུ་བིང་ཏུས་ཏུས་སི་ཀ་ང་ཞ་ཌི་ཊེལ་ནང་མཉམ་པོ་ཡང་ཅ་ལག་གཏོང་རྩ་གུན་ནི་སྐོར་ལ་འོ་ཙོགས་ལ་པྲུཕ་ནང་མཉམ་པོ་མི་མང་སི་མདུན་ལ་བོར་ཅེས་སི་བརྩོན་འགྲུས་ཅོ་ཨིན། ཚང་མ་ལ་ཇུ་ལེ། ཐེང་ཀིའུ། ཐུགས་རྗེ་ཆེ་དོན་གྲུབ་ལེ། ཨི་ཀ་སྤེ་ར་ཅིག་ཅིག་དག་ས་མ་ང་ཏི་མདུན་ལ་གསལ་པོ་བིངས་ཏེ་ཡོངས་ཀི། ཁོང་རང་CEC སབ་ཁོང་རང་བི་ཌིའོ་ནང་དེ་ནེ་ཅི་ཕི་ཡ་མ་རྩིག་ཅེས་པོ་ཅི་ཕི་ཡ་མ་རགས་ཀྱག་ཁོས། ACR ནང་ཏེ་སིལ་དར་ནང་ཚང་མའི་ཨ་ཀ་མོལ་ཨིན་ཅིག་སྟན་ཨིན་ཅིག་ང་ཞེ་མ་རྩིག་ཟེར་སྤིན་ལེ་ཟེར་ཨིན་ཅིག་ཡང་ཁོང་མ་ཝང་ནང་ངར་ནང་ཤུགས་ཉམ་པོ་ཀ་ཟུག་རྩིག་ཅེས་སི་ཧམ་པ་ཡོངས་ཀྱག་ཟེར་ན་ཏེ་ཧམ་པ་ངེ་ཞེ་མདུན་ལ་དེ་རིང་ང་ཞེ་གསལ་པོ་ན་ཡིན་པོ་བོརས་ཁོ་ཏེ་ཧམ་པ་ཀ་ནེ་ཡོངས་ཀྱག་ཟེར་ཁན་པོ། སྐྱོད་པ་སང་ཐུགས་རྗེ་ཆེ་དོན་གྲུབ་ནོར་བུ་ལེ། ཨི་སྟིང་ནེ་ཡང་ཁོང་ཉེ་རྒལ་ཅིག་ཀ་ལ་ཟབ་ཏུག་གི་ས་ཀྱད་ LG གོར་མེན་ལ་བཏང་ན་འགྲིག་ཟེར་ཁན་ཅིག་ཀོང་རེས་པ་ཟེར་དུག། སའིན་ཅོས་སེ་དུག་ཟེར་ཁན་ཅིག་མོལ་དུག་ཧ་ལེ། ཏེ་སྐོར་བ་ཙ་པིག་ཞིག་ང་ཞེ་ལེ་གོང་མའི་སྤྱི་འཐུས་ཨེ་ཌ་ཝོ་ཀེཊ་ཚེ་དཔག་ལེ་ཞུ་བ་ཕུལ་ཨིན། ཉེ་རང་ཙ་པིག་ཞིག་ཏེ་སྐོར་ལ་ཅིག་མོལ། ཚང་མ་ལ་ཇུ་ལེ། ཏེ་ནེ་དག་ས་ཅི་ད་ཕྱང་ཀའུན་སི་ལར་རེ་ལྡེ་མོ་ཅོས་ཏེ་ང་ཏང་ད་ཡུ་མན་ཨེགས་པོ་ཟེ་ཁོ་རང་ཆེན་མེག་རག་ཁོང་ནི་ལྡེ་མོ་ཅོས་ཏེ་ཨི་ཀ་ཨེགས་པོ་ཟ་ཅོས་ཀི་ཁལ་ཚེ་འོ་ཏེ་ཀེན་ཊིན་བེ་ཀ་ཅི་སོང་ཀྱག་ཟེར་ཁན་བོ། ཏེ་ཀ་སྤེ་ར་ཆུན་ཅིག་ངེའང་ཞུས་ན་ཀ་ཏོ་དང་འོ་ཏེ་པྲེས་ CEC སབ་ཏེ་སའིཌ་བེ་ཀ་སྐྱོད་ད་ན་ཉམ་པོ་ཅི་ཚང་མ་ག་ལད་བིང་དུག་པ་ལེ། སི་ཊེ་ཡོད་དིན་ནང་རྩིགས་ཏོག། ཏེ་ཀ་ནེ་ཨེགས་ཊེན་ཅོས་ཏེ་ཁྱོངས་ཏེ་དུག། ཧའི་ཝེ་ཀ་ནེ་ཙམ་ཞིག་ཡོད། ཙམ་ཞིག་ནང་ཁུལ་རྩིག་དགོས་ས་ཏེ་བང་མི་རུག། ཅི་ཚང་མ་ཨེགས་པོ་ཟ་ཆ་ནང་ཅི་ཚང་མ་ག་ལད་བིང་ཨིན་ནང་ཁོང་ནི་པྲེས་ཀོན་ཕ་རེནས་པེ་ཏེ་བོ་སལ་དུག། ཀི་བ་ཨིན་ན་ཅང་མ་སོང་ཟེར། ཏེ་བོ་ཁོ་རང་མ་ནེ་གོ་ཅི་ཞིག་ཚོར་ང་། སོང་པ་ཡང་ང་ཞེ་ཀ་ཀོང་རེ་སི་ཀ་ཉེས་འགལ་ཅིག་ཏེ་བོ་ཀ་ཁོང་ནི་བཀལ་ཏེ་འདུག་པིན་གི་ཀོང་རེ་སི་ས་ཀྱད་བཙོངས་ཏེ་ཡོད་རྒྱ་གར་པ་ཟེར་ཁན་ཅིག་ལ་ཕི་ལོག་པ། ངས་སི་སི་ས་བ་ཌའི་རེཀ་ངས་ཆེ་ལེནཇ་ཞིག་ཨ་ཅུན། ངེ་ཞེ་ཨ་གར་ངེ་ཞེ་ལ་མིང་ཡོད་ན་ག་ཏོ། ཨ་གར་སུ་ཞིག་གི་ཀོང་རེ་སི་མི་ཞིག་གི་སའིན་ཅོས་ཏེ་ས་ཀྱད་བཙོངས་ཏེ་ཡོད་ན་ག་ཏོ། ངེ་ཞེ་ཕིང་ང་ཟེར། བཙོངས་ཏེ་མ་ལོ་པ་ཟུག་ལེ། ང་ཏང་ཁ་རུ་ནེ་བཏང་སྟེ་ང་ཏང་ཨི་ཚུགས་པ་ང་ཏང་ཨེལ་ཇི་ཨ་ང་ཏང་ས་ཀྱད་དི་དབང་ཆ་དག་ས་རང་སྐྱོང་ ཏེ་ན་ཀའུན་སི་ལར་ཁ་ཅིག་གི་མིང་ཡང་ནེན་པ་ལེ། ཏེ་བོ་མན་པ་ཡང་ལོ་པ་ལེ། ཡང་ལོ། ཀའུན་སི་ལར་ཁ་ཅིག་གི་མིང་ཡང་ནེན་པ་ལེ། ཁོང་ནེ་ཡང་བཙོངས་སོང་ཟེར་ན་མིང་ཡང་ནེན་པ་ལེ། འོ་ཏོ་ཨ་ཟུག་ནོག་པ། ཏེ་བོ་མན་པ་བ་ཅང་ཡོད་ལོ་པ། ཡོད་ལོ། སྔན་ནེ་ཕར་ལ་ཡོད་ལོ་མ་ནེ། ཉེ་རང་ཟེར་ཉེ་རང་མོལ་ཁན་བེ་ཀ་ངས་ཨ་ཟུག་ཅུན། ཁོང་ངོ་ནེ་མོལ་ལ་ནོག་ཀི་ཀོང་ཀ་ནེ་བཏང་སྟེ་ཅེམ་ཌེ་ཁ་རུ་ཚུགས་པེག་ཨེལ་ཌི་ཨེ་ཟེར་ཁན་ནི་ཨ་ཟུག་ཞིག་ན་པྲོ་ཇེཀ་ཅིག་པྲོ་པོ་ཟལ་ཅིག་ལེབ་མ་ལོ་བ་ལེ། ངེ་ཅེ་ལེབ་ཁན་ནི་ཀ་ཀ་ཁོང་ངི་སའིན་མ་ཅོས་པིན་ལོ། མར་ཀལ་བོ་སུའི་ཀལ། ཅི་ཡ་ཀལ། ཅི་ཡ་ཀལ། ཅི་བསམ་སྟེ་ཀལ། དག་ས་ཚུགས་པེག་ཀའུན་སིལ་ལེ་ཏེ་བོ་ཨ་ཟུག་ཅོ་ནོག་མི་གུན་ན་ཏེ་བ་རོ་ས་དི་ལ་ཅོ་ནོག་ཀི་ས་ཀྱད་པོ་ཀའུན་སིལ་ལེ་ལག་ཡོད། ཏེ་ཀ་ཅང་འཇིགས་རི་མེད་ཟེར་ཁན་བོ། ད་ཀོང་ཀ་ནེ་བཏང་སྟེ་ཁ་རུ་ཚུགས་པེག་ས་ཀྱད་ཁྱེར་ཁན་བོ་སུ་ཡོངས། སུ་ཡོངས་ཏེ་པྲོ་པོ་ཟལ་བོ། སུའི་གོར་མེན་ནི་ཕྱོགས་ཡོངས། སེན་ཊར་ནེ་ང་ཏང་ཨེཌ་མི་ནིས་ཊྲེ་ཤན་བོ་ཧྲུལ་ལ་ནོག། སེན་ཊར་རི་ཀ་ང་ཏང་ཧོམ་མི་ནིས་ཊར་ཨ་མིད་ཤ་བཞུགས་སེ་ནོག། ཁོང་ངི་ཀལ་ས་ཡུ། ཁོང་ངི་མ་ནེ་སུའི་ཀལ་ཨིན། ཨེལ་ཇི་ཐུ་རུ། སོང་པ་ཀའུན་སིལ་ལི་ན་ས་ཀྱད་ཡོད་ན་ག་ཏོ་དག་ས་འཇིགས་རི་བོ་འོ་ཏེ་ཙོགས་སི་ཀ་ནོག། པྲ་ཝེ་ཊ་ལེནཌ་བཙོང་ན་ག་ཏོ་ཁོ་ཁོ་རང་སྤེ་ར་ནོག། མ་གར་ཨི་ཙོགས་ང་ཏང་ཕྱིན་ཆད་ལ་ཨི་ཙོགས་མི་ཆ་ཅེས་སི་ཕི་ཡ། ང་ཏང་ངའི་ནམ་ངན་ལེ་ཕར་ལ་ང་ཏང་ངའི་ཀོང་རེས་པར་ཊི་ཚང་མས་ང་འདུག་ཅུན་འདུག་སོ་ནོག་གི་ང་ཏང་སིགས་ཤེ་ཌུལ་བོ་དག་ས་ཁག་ཅན་ཨིན་ནོག་ཟེར་ཁན། གལ་ཏེ་སྐད་སིགས་ཤེ་ཌུལ་ལི་ང་ཏང་པྲོ་ཊེག་ཤན་དག་ས་ཡོད་པིན་ན་ག་ཏོ། དག་ས་ཁལ་ཙེ་ཙོགས་མ་སོང་ཀྱག། ཨེལ་ཌི་ཨེ་ཟེར་ཁན་ཏེ་ཙོགས་མ་སོང་ཀྱག། ཀ་ཀ་སའིན་ཅོས་ཏེ་ཡོད་འགྲོ་མེད་འགྲོ་ཟེར་ཁན་ཅང་མེ་ཊར་ཆ་མ་ནོག། ང་ཏང་ན་ཀའུན་སིལ་ལི་ལ་མ་ནེ་ཅི་ཅོས་ཏེའང་ལུས་ས་ནོག། ནོར་ཏེ་སའིན་ཅོས་ཏེའང་མ་ཅོ་ཡོད་ན་དག་ས་ཀར་གིལ་ལ་སོང་ཏེ་ནོག། ཀར་གིལ་ལི་སི་སི་མོལ་ལ་ནོག་གི་ང་ནོར་ཏེ་སོང་ཏོག་ཟེར་ན་དག་ས་གེ་ཛེ་ཊང་བིང་ཚར་ཏེ་ནོག་ཏེ་ཀ། འོ་ཏེ་གུན་ཇའིཤ་པང་ལུས་ས་མ་ནོག། ང་ཏང་སིགས་ཤེ་ཌུལ་གལ་ཏེ་སྐད་ཐོབ་ཆ་ན་ག་ཏོ། ངེ་ཞེ་ཏུ་ཏེ་ནེ་ཕར་ལ་མོལ་ཏེ་ནོག་གི་ང་ཡེ་སིགས་ཁྱོང་ཉན་ན་ག་ཏོ་ང་ཞེ་ཁྱོང་ཉན་ན་བི་ཇེ་པི་མ་ནེ་སིགས་ཤེ་ཌུལ་ཁྱོང་ཉན་ཅེས་མེད་ཟེར་ནོག། ད་སིགས་ཤེ་ཌུལ་ཙོགས་པྲོ་ཊེག་ཤན་མེད་ན་ག་ཏོ་དག་ས་ཨི་ཙོགས་ཀེས་ཆ་ནོག་བ་ལེ། ཕི་ལོག་ནེ་མ་ནེ་ཧིས་ཊྲི་ན་མ་ནེ་པྲུཕ་གང་ཐུབ་ཀྱག། ཀ་ར་མེ་ཇོ་རི་ཊི་མི་ཞིག་པོ་པུ་ལེ་ཤན་ཞིག་ཨིས་ཊེབ་ལིཤ་མེནཊ་ཞིག་མའི་ནོ་རི་ཊི་ཡ་ཌོ་མི་ནེཊ་ཅོ་ཆ་ན་ག་ཏོ། ཁོང་མ་ཏུ་བག་ཏལ་ཨ་ཟུག་ཏུ་བག་ར་ཡིག་ཙོགས་ཁུར་ཏེ་དག་ས་མ་ཆ་མ་ནོག། ཁོང་རྒྱབ་ནེ་ཨིབས་ཏེ་ནོག། མི་གུན་ལ་མཱས་གུན་ལ་པབ་ལིག་གུན་ལ་ཐད་ཅུག་ག་ནོག། ཆུན་ཆུན་ཅུ་དོང་ཐད་ཅེས་ལོ་ལི་པོབ་བཏང་ནོག། ཡང་ཅུ་དོང་མི་འདྲ་མི་འདྲ་བཏང་ནོག། ཏེ་ཚང་མ་བཏང་སྟེ་པབ་ལིག་ཐད་ད་ནོག། མར་རྒྱབ་པོ་ནེ་ཨི་ཙོགས་ལས་འགྲུལ་ལ་ནོག། ཚང་མའི་སང་འཇིགས་པ་ང་ཏང་ཨི་ཙོགས་ལས་པེ་ཀ་ནེ་ནོག། ཏེ་མ་ཚད་ང་ཞེ་ཨི་ཙོགས་ཀེས་ད་རུང་མང་པོ་ཡོད་ལེ་ང་ཞེ་ལ་མ་ནེ། མ་གར་ང་ཞ་ཨི་ཙོགས་ལ་བདེ་མོ་ཅོས་སེ་ཊའིམ་མི་ཀ་ང་ཞེ་ཕིང་ཅེས་སེ་ང་ཞེ་ཏུ་མ་ནེ་ཕ་ང་ནེ་ཕར་ལ་ཀོ་ཤིཤ་ཅོས་ཏེ། དག་ས་མ་ལ་ལེ་མོལ་ལ་མེ་ར་ལེ། ཨ་ཀ་ང་ཞེ་ཀོ་ཤིཤ་ཅོས་པིན་ཀི་ཨ་ཀ་སི་སི་ཆེན། སི་སི་ཏེ་ཀ་ཅི་ཚང་མ་དུག་ཟེར་ཁན་པོ་ང་ཞ་ཨོ་པོ་ཟི་ཤན་ཨིན་ནོག་པ་ལེ། རུ་ལིང་ཨ་ཀ་སོང་སྟེ་པ་ཏ་ཅོ་གོས་པ་ཀི་རུ་ལིང་ཅི་དུག་ཨ་ཀ་མ་སལ་ཅི་དུག། འོ་ཏོ་སོང་ཁོང་། ཏེ་སྟིང་ནེ་ང་ཞ་པ་ཏ་པིན་ཀི་ད་ཨི་ཊའིམ་པོ་སེ་ཨིན་ནོག་ཨི་ཨེགས་པོས་པོ་ཅོ་ལ། ཐུགས་རྗེ་ཆེ་ཚེ་དཔག་ལེ། ཏེ་ནེ་ཨི་ཀ་ང་ཏང་ཨི་སྤེ་ར་མ་བདེ་མོ་ཅོས་ཏེ་ཧ་གོ་ཀི་དེ་རིང་གལ་ཏེ་སྐད་ཁོང་ངི་ཀའུན་སིལ་ཡོད་དེ་ཏུས་པི་ཀ་ཏེ་ནེ་གཞུང་གོར་མེནཊ་ཊི་ཨེལ་ཇི་བརྒྱུད་དེ་ན་ཨེཌ་མི་ནི་སི་ཊྲེ་ཤན་བརྒྱུད་དེ་ན་སུ་བརྒྱུད་དེ་ན་ཨི་ཙམ་ཞིག་ཨི་ཙམ་ཞིག་ས་ཀྱད་སྟོང་ཟེར་ཤུ་གུ་བཀལ་ཏེ་ན་ཏེ་དེ་རིང་ཡུ་ཊི་དོ་ཏེ་སྟིང་ནེ་སོང་སྟེ་ནོག་པ་མ་ནོག་ལེ། དེ་རིང་ཨ་ཀ་བཀྲ་ཤིས་རྒྱལ་མཚན་སྐུ་མདུན་སི་སི་ཡ་དུག་བཞུགས་ཏེ་ཡོད་ཙ་ནེ་ཁོང་ནེ་བཀལ་ཏེ་ནོག་པ། འོ་ཏེ་ཟུག་པོ་སྤེ་ར་ཁོ་རང་བིང་ཅེས་པོ་ཁོ་རང་ང་ཏང་སྐྱོ་མོ་དུག་ཟེར་ཏེ་ནོག་ལ་ང་ཞེ། དེ་རིང་ཟུག་པོ་སུའང་ཧམ་པ་མ་འོངས་ཀྱག་ཀའུན་སིལ་ལ་ཨི་ཙམ་ཨིན་ནེ་ཨ་ཟུག་པོ་ས་ཀྱད་སྟོང་ཟེར་ཏེ་ལེ། དེ་རིང་སིགས་ཤེ་ཌུལ་ལི་ཡོད་མེད། ལེ་ཇིས་ལེ་ཅར་ནི་ཡོད་མེད། ཀའུན་སིལ་བོ་ནི་ཁོང་རང་བི་ཇེ་པི་སོང་། སེན་ཊྲལ་ལ་ཨ་མིད་ཤཱ་བི་ཇེ་པི་སོང་། ཨི་ཀ་མི་ཀལ་ཁན་གུན་ཨ་མིད་ཤཱ་ཁོང་ཐ་ཏེ་མ་ནེ་ཀལ་མ་ཀལ་པ་སང་དེ་རིང་ཁོང་ཧམ་པ་ཡོངས་ཏེ་ནོག། ཁོང་དབང་སྐྱེས་ཏེ་ནོག་ཀི་དེ་རིང་ཀོལ་ཨི་མི་ནི་སའིན་ཏང་ནོག་ཟེར་ཏེ་ལེ། སྐྱོད་པ་སང་ཏེ་སྤེ་ར་ཁོང་དག་ས་ལ་བདེ་མོ་ཅོས་ཏེ་ཏྲིയ་ཛས། ཉམ་པོ་ཉམ་པོ་ཀོང་རེ་སི་ཏང་ཅེས་སའིན་ཅོས་དུག། ཀོང་རེ་སི་ཏེ་ཟ་ནེ་ཏང་སྟོག་སུ་བ་ཏང་སྟེ་ཡོད་ན་ལ་དེ་རིང་ངས་ཀ་ནེ་ཟེར་ལ་ང་ཞ་ཀོང་རེས་པ་ཚང་མ་ཚབ་ཅོས་ཏེ། དེ་རིང་ཚུགས་པ་སུའི་ཕི་ལོག་པ་ས་ཀྱད་ཏང་སྟེ་ཡོད་ནང་མིང་ཕིང་ང་ཛད་ཅིག། ཆད་པ་ཀ་ལ་ཛད་ཅིག། ཀོང་རེ་སི་ཏང་སྟེ་ཡོད་ནང་ཨེལ་ཡུ་ཊི་ཨེཕ་ཏང་སྟེ་ཡོད་ནང་བི་ཇེ་པི་ཏང་སྟེ་ཡོད་ནང་དེ་རིང་ཉེ་རང་ན་དབང་ཤུགས་ཡོད་ན་ ཕིང་ང་མཛད་ཅིག་ཆད་པ་ཀལ་ལ་མཛད་ཅིག་ཇེལ་ཅི་ཁྲིམས་ཡོད་ནང་ཏེ་བོ་ཀལ་ལ་མཛད་ཅིག་ཟེར་ཏེ་ང་ཞེ་ལེ། ང་ཞེ་མུ་དཱ་ཁོ་རང་དེ་ན་ཡིན། འོ་དེ་ཚང་མ་མི་ཆ་ཅེས་སི་ཕི་ཡ་སིགས་ཤེ་ཌུལ་ཁྱོང་ཟེར་ཏེ་ལེ། སྐྱོད་པ་སང་སྤེ་ར་ཁག་ཅན་ཚང་ཀ་ང་ཞེ་དག་ས་ཞུས་པིན། ད་ཨིལ་སྟིང་ནེ་ཁོང་ཅ་བ་ཅོ་བའི་མང་པོ་མོལ་འདུག་ག་ལེ། ཅ་བ་ཅོ་བའི་མང་པོ་མོལ་འདུག་པ། ཀན་སེ་ལ་ཁྱེ་རང་ཚང་ཀ་ཡུ་ནོག་ཁྱེ་རང་ཚང་ཀ་དེ་ཧྲང་ང་ན་འཛིང་མོ་བཏང་ཙོགས་སེ་སྤེ་ར་དེ་ཟུག་ཞིག་དེ་རིང་ཚུགས་པ་ང་ཞེ་ཟེར་རང་མ་ཟེར་པིན། ང་ཞེ་ཁག་ཨིན་ནོག་མི་མང་སི་ཁག་ཀ་ལེ་ནོག་དང་པྲེས་ཀོན་ཕ་རེན་སི་ནང་ཞུས་པིན། ཨི་རུང་སྒང་པའི་ནང་ང་དེ་ནེ་ཨིན་ན་ཟུག་གི་ལག་ཅིག་རེག་ལག་ཅིག་ན་ཕེད་རེག་གི་ཀིར་ཀ་རི་པོ་ལོ་རེག་བཏང་ནང་ཁོང་སོ་ཤལ་མི་ཌི་ཡ་ཀ་ང་ཏི་ཁལ་སེ་ཀའུན་སི་ལར་སཱ་བི་སལ་ལེ་མ་ལྡེ་མོ་རག་སལ་གོ་ཤེས་ནོག་ཨིན་ནང་ཨི་ཙོགས་སི་སྤེ་ར་ཆེན་མོ་ལ་དྭགས་སི་ས་ཀྱད་ཡལ་ཨིན་ཡོད་ཀ་ནི་ཡལ་ཅེས་སི་འཇིགས་སྣང་ཡོད་ཀ་ནི་སྤེ་ར་ངོ་ནི་ཀ་ཁོང་མ་ན་ཨི་ཤུ་ཕིད་མི་རུག་ལེ་མ་ན་པད། སྐྱོད་པ་སང་དེ་ཞུ་ཅེས་པོ་ང་ཞེ་ཁག་ནོག་ལེ། ང་ཞ་དེ་རིང་ཁོང་མི་ཁོང་ང་པར་སོ་ནལ་ལི་ཁྱེ་རང་ཅི་འདུག་ཨ་འདུག་ཅང་མ་ཟེར་མིན་ཟེར་ལོ་ལེ། སྐྱོད་པ་སང་དེ་ང་ཞེ་ཁག་ནོག་ང་ཞེ་ད་རུང་ཟེར་ཅེན་ལེ། ཡང་ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ང་ཞེ་ལ་བས་ཨིན་ན་ཟུག་ང་ཞེ་ཨོ་ཕིས་ལ་སྐྱོད་འདུག་ངེ་ཞ་མང་པོ། ངེ་ཞེ་ཕོན་ནང་སལ་འདུག་ང་ཞེ་ནུབ་ར་ཨི་ས་ཀྱད་དི་ཨ་མས་ལ་ཡོད་བྱང་ཐང་ཨ་ཡོད་ཤམ་ཨ་ཡོད་ཟེར་ཡོང་འདུག་ལེ། ད་ང་ཞེ་ཞུ་བ་ཕུལ་ཨིན། དེ་ཙོགས་ད་རུང་སུ་ཡོད་ན་ཨི་ཀ་དེ་རིང་ཡུལ་སྣ་མང་པོ་ནེ་མི་བཞུགས་ཏེ་འདུག་ཁལ་སེ་ང་ཞེ་བློག་པྲེ་སི་ཌེནཊ་འཇིགས་མེད་རབ་རྒྱས་སྐུ་མདུན་ནི་མཛད་ད་ཙོགས་ལ་ངེ་ཞ་ངོ་ནེ་ཡང་ཕི་ལོག་ག་བིངས་ཏེ་བི་ཌི་ཡོ་མཛད། ངེ་ཞ་ངོ་ནེ་ཡང་མི་ཌི་ཡ་བོ་ཏེ་ཁོང་ང་འོ་ཏེ་ཚང་མ་སལ་ལ་མཛད། དེ་ནེ་ང་ཞ་རྒྱབ་ཤེད་ལ་བིངས་ཏེ་ཨི་ཙོགས་ལ་ང་ཞེ་ངེ་ཞ་རོགས་ཕུལ་ཨིན་ལེ། སྐྱོད་པ་སང་ཀོང་རེས་པར་ཊི་ཡ་དེ་རིང་ཨོ་པོ་ཟི་ཤན་ནི་ཁག་པོ་ངེ་ཞེ་བཀལ་ཏེ་ནོག་ང་ཞེ་ངེ་ཞེ་ས་ཀྱད་ཙོགས་སི་ཅི་གའོ་སིགས་ཤེ་ཌུལ་ནང་ཁ་ཏང་འབྲེལ་ཡོད་ཁན་སྤེ་ར་ཅི་ཡོད་ནང་མོལ་ལ་མཛད་ཅིག་ང་ཞེ་ཀུ་ཅོ་བཏང་སྟེ་ཕིང་ཅེ་ནོག་ལེ། ཀའུན་སི་ལར་ཁོང་རང་དང་དེ་ནེ་ངེ་ཨི་ཟམ་པ་ཅོས་ཡོད་ཨ་ལམ་ཅོས་ཡོད་ཨ་ཀ་ཆུ་ཕིངས་སོ་ནི་རྩི་རུག་བཏང་འདུག་ག་ལེ། ཨ་ཅོ་ལ་ངེ་ཏེའོ་ཞུ་བ་ཕུལ་ཨིན། ཀའུན་སི་ལར་ཞིག་ལྡན་པ་ན་ཕར་ལ་ཡང་ཅི་ཅོ་ནོག་ལེ་དེ་ནེ། མ་ནོག་ལེ། དེ་རིང་གལ་ཏེ་སྐད་ཀིར་ཀེཊ་རྩེ་ཁན་ཅིག་ང་དེ་རིང་ཀིར་ཀེཊ་རྩེས་པིན་ཟེར་ཕོ་སོ་སྟན་ན་དོ་ཨེ་ཆ་ཆ་སི་སྤེ་ར་ཨིན་ནོག་ལེ། འོ་དེ་ན་ད་ལས་པོ་ཨིན་ནོག་པ་དེ་ནེ། དེ་རིང་ངེ་པྲེས་ཀོན་ཕ་རེནས་བོ་ཡོང་སེ་ངེ་དེ་རིང་ང་ཅི་ཨ་ཟུག་གི་ཨ་མོ་ཧལ་ལེ་ན་ཨ་ཕུའི་ཀ་ཀ་ཡུར་གོའི་ཀ་སི་མེནཊ་བཏང་སྤིན་ཟེར་ཤད་དུག་ལེ། དེ་ཚང་མ་ཤད་ཅེས་སི་སྤེ་ར་ཨིན་མ་ནོག་པ་ལེ། དང་དེ་ཚང་མ་རྩི་རུག་ངེ་ཨ་ན་ལམ་ཁྱོང་སོ་ངེ་དེ་ན་འོ་དེ་ན་ངེ་རི་ཆག་ལས་པོ་ཨིན་ནོག་ཧ་ཏི་ཀ་བཞུགས་ཤེས་མ་ནོག་སྐྱོད་པ་སང་འོ་དེའོ་ཤད་ཨེ་ཆ་ཅེས་མེ་རོག་ལེ། ང་ཞ་ཚང་མའི་ལ་ཤད་ཅོ་ཁན་ཚང་མ་ཤད་ན་ནི་མ་ནི་མི་ཌི་ཡ་པ་སང་ཀ་དེ་དང་སྡིག་པ་རེ་ངེ་ཞ་མ་ནི་མི་ནི་གན་ཊ་ཅིག་གི་པྲེས་ཀོན་ཕ་རེནས་དང་འདུག་ཅི་པ་སང་ན་ཡུལ་རེ་རེ་རེ་ཟུག་ཤད་དུག་ལེ། དེའོ་ང་ཏི་ལས་པོ་ནོག་དེའོ་ཨེ་ཆ་ཅེས་སི་སྤེ་ར་མ་ནོག་ལ་དྭགས་ལ་ཕན་ཅེས་སི་སིགས་ཤེ་ཌུལ་པི་ཀ་ངེ་རི་ཁ་ནེ་ཅང་བིང་ང་མི་རུག་དེའོ་མོལ་ཅེས་ཨིན་ནོག་དེ་རིང་མི་ཌི་ཡའི་མདུན་ལ་ལ་དྭགས་པ་ཚང་མའི་མདུན་ལ། དེ་ཙོགས་མ་ནེ་ང་ཞེ་ཟེར་རང་མེད་ལེ། སྐྱོད་པ་སང་ཞུ་བ་ཕུལ་ཨིན། དེ་ཙོགས་སི་ཆང་ཆུང་ནི་དེ་རྩི་རིག་བི་རིག་གི་པོ་ལི་ཊིགས་སི་ན་མ་སྐྱོད། སི་སི་སབ་སའིཌ་ག་སྐྱོད་དེ་སྟིང་ན་དེ་ནི་སི་སི་དེའོ་མོ་ལག་གི་ཨི་སྤེ་ར་ངའི་མདུན་ལ་དང་ཁྱོང་མ་ཁྱོང་ཨི་དོན་ཚེ་སྤེ་ར་ང་ཁལ་སེ་པ་སུ་ཅང་ཟེར་ར་མེད་ལག་ཟེར་པ་དེ་ག་འཇིགས་མེད་ལེ་ཅི་མོ་ལེ། ལན་ཅིག་ཁྱོང་ཟེར། ཨོ་ལེ་སི་སི་སབ་ཁོ་རང་སའིཌ་ག་སྐྱོད་དེ་ཨིན་པ་ལེ། སའིཌ་ག་སྐྱོད་དེ་ཨིན། དང་ཀེམ་ར་ཨོན་ཀེམ་ར་མོལ་དུག་ཁོང་ང་ཀ་ད་དེ་དྲི་བ་ཁོང་ང་དྲི་དགོས་པ་ངེ་ཞེ། བི་ཌིའོ་ཅིག་ཉིས་ཤིག་ན་གཟིགས་ཏེ་ང་དོ་སི་སི་ཨི་སྤེ་ར་ང་ངའི་སྔོན་ལ་ངའི་ནོ་ལེཇ་ན་མ་སོང་མོལ་ད་མོལ་ལག་པ་ལེ། ཨོ་ཕིས་སི་ན་མ་ཆ་ནོག་ཡ་ལེ། སི་སི་སབ་ཤམ་མི་ཊུར་ཙ་ན་སི་སི་སབ་དེ་ན་སའིཌ་ག་སྐྱོད་དེ་ཁོང་མོལ་ལ་མི་རུག་ལེ། སྒོ་བོ་ཏུག་མོལ་ལ་མོལ་ལེ། དོ་ཅི་མོལ་ཏེ་ནོག་ལེ། ཁོང་ལེ་ཀ་ལམ་ཕིངས་ཟེར་སྤིན་ཨ་ཅོ་ཟེར་སྤིན་འོ་དོ་སྐྱོད་དེ་ནོག་མོལ་བ་ནོག་ལེ། དེ་ནེ་ ཨི་ཀ་ཡ་ལེ་ཨེ་ཌི་ཤ་ནལ་ཅིག་ཅིག་ཡ་ལེ། དག་ས་སི་སི་སབ་པེ་ཏེ་ཨེགས་ཀིའུ་ས་ལ་ན་ང་མ་ནེ་མ་ཐོང་ཟེར་ན་ལ། ལོ་གཅིག་སོང་ང་ཞེ་ཨི་ལེག་ཤན་ཀེམ་པེན་ནི་མུ་དཱ་པིན་བི་ཇེ་པི་ཁུ་རི་མེ་ག་རེ་ལི་ཟ་ནེ་ཡུ་གུན་ལ་ཨན་སར་བཏང་དུག་ད་རུང་ཌི་ཕེ་མེ་ཤན་ཀེས་བཏང་ལོ། འོ་སི་སི་སབ་ནོ་ཊིས་མེད་ན་ཨིན་ཌས་ན་ས་ལ་མ་དེ་ནེ་ལེ། ཤུ་ཁུ་རེ་ཡུ་ཤུ་གུན་ཟེར་ཁོ་ནེ་ས་ན་མི་རུག་ལེ་ཨིན་ཌས་ན་ལེ། ངེ་ཞ་ཡོད་དོ་ནོག་ངེ་ཞ་ཀ་བར་ཛད་དོ་ནོག་པ། ཀོན་ཝེན་ཤན་བོ་ཟ་ནེ་ ཀོན་ཝེན་ཤན་ཟ་ཙ་ན་ངེ་ཞ་ཀ་བར་ཛད་དོ་ནོག་པ། ཡུ་ཤུ་གུ་ཨིན་ཟེར་ཁོ་ནེ་ལྟ་ན་མི་རུག་ལེ། ཅིག་ཅིག་ལྟོས་ཡ་ལེ། ངེས་པ་དེ་ན་ཕི་ང་ཞེ་ཁལ་སེ་ས་ན་སི་ཁག་པོ་ཤེས་རབ་སའི་བ་ཀ་ལེ་ཡོད་དོ་ནོག་ལོ། འོ་དེ་ཚང་མ་སི་སི་ཚུགས་པ་ཁྱེར་ཆ་སི། ཏོ་ཁོང་མ་ཨི་ཤུ་ཕིད་ཟེར་ར་མི་ནུག་ཟེར་དེ་ན་ཕི་ད་ང་ཅག་དང་ཁར་སང་ཅག་ངེ་ཞ་པོ་དེ་མི་ཌི་ཡ་ག་ཕུལ་ལེ་ནོག་པ་ལེ། ཀ་སེ། དེ་ནང་དེ་ནི་མདང་ང་ཏང་སི་སི་ང་ཏང་ཤ་མ་སྐྱོད་མཁན་མོ་ཉེ་རང་ཤ་ཐུག་དུས་ཚོད་འགྲོ་ལེ། དེ་སི་སི་ང་ཏང་ལགས་སི་དེ་པོན་ཅིག་ཊུར་ཅིག་མཛད་ན་དེ་པ་ཏ་སྐྱོད་འགྲོ། དེ་ཊའིམ་ག་ཉེ་རང་ཁ་ཚེ་དེ་ནས་སའི་ཌི་ཀ་དེ་ནི་བཞུགས་སེ་མི་རུག་པ་དེ་ན་ཡུལ་པ་རེ་ཡིས་མོ་ལ་ང་ཞ་མ་ཟེ་ང་ཞ་པ་ཏ་མེད་ཟེར་མཁན་རེ་ཡང་ཏང་བི་ཌི་ཡོ་ཚང་མ་ཅིག་ཉིས་ཤིག་ན་ཚོར་ཏེ་ཡོད་འགྲོ་ཉེ་ཞ། ཀ་སེ་ཀ་སེ། དེ་ཡུ་པྲེས་ཀོན་ཕ་རེན་སི་ཏང་ང་ཞ་ ཨ་ཅོ་ལེ་ཨ་ཅོ་ལེ་གོ་མ་ང་དོ་དྲི་བ་དྲིས་པ་ཡ་ལེ། ཁལ་ཚེ་ར་པོ་པུ་ལེ་ཤན་ཙམ་མ་འགྲོ། མེ་ང་ཟེར་པ་ཡ་ལེ། 500 དོན་ག་ལེ། བིལ་ཀུལ་བིལ་ཀུལ་བིལ་ཀུལ། ཨིན་ང་ཨིན་ཨིན་ཨིན་ནོ། སི་སི་སབ་དེ་སའིཌ་ཀ་སྐྱོད་ཆས་པོ་ང་པ་ཏ་མེད་པིན་ཨ་ཅོ་ལེ། སོང་པ་ཏ་མེད་པ་ཁོང་ ང་དེ་ན་དེ་རིང་ཚང་མ་སྔ་ན་ང་དེ་ན་ཞུས་པ་ཨ་ཅོ་ལེ། དང་གལ་ཏེ་སི་སི་སབ་ཀ་སྐྱོད་ཅན་པིན་ན་ང་ཀ་ཁྱེར་དགོས་པ་ད་ལེ། ཀམ་པི་ལེན་དང་ག་ནོ་ང་ནོག་པ། གལ་ཏེ་སི་སི་སབ་ཅི་ཏོང་ཨན་སར་གོ་ཤད་པིན་ན་ངི་ཀ་ན་ངི་ཀ་ན་དྲི་ཆ་པིན་པ་ལེ། ང་སི་དང་ཆ་པིན་མ་ཨན་སར་ཚག་དོ་ང་དེ་ཡ་མེ་རག་ད་དེ་ཀ་ཁྱེར་མཁན་ཚང་མ་ཁོ་རང་དེ་ཀ་ན། ཤེས་ཁན་ཁ་ཅིག་གུན་ནེ་ནོག་གོ། དོ་ང་དོ། ལེ་ཀིན་འོ་དེ་ན་སྤེ་ར་ཅིག་ཁག་ཅན་འོ་འདུག་པ་ཆོ་ལེ་ཡ། འོ་དེ་ན་སྔ་ནེ་གོ་པ་ཁོ་ནེ་ནོ་ཊིས་ན་མ་རེ་དག་ས་གོ་པ་ཨ་ཆོ་ལེ་སྤོ་སེ་མ་པེག་མ་ཆ་ཡིན་ཡ་ལེ། སྔ་ནེ་གོ་པ་མོ་ལ་མི་རོ་ནེ་ངེ་ཅག་ཚང་མ་གཟིགས་སེ་ནོག་པ། ཁོ་ནེ་མོ་ལ་མི་རོ་ངེ་ཅི་ནོ་ཊིས་ཡང་དོ་པ་ས། འཇམ་དབྱངས་ངི་ནོ་ཊིས་ན་འཇམ་དབྱངས་སི་སི་ཡོད་ས་ན་ཕ་ལ་ནོ་ཊིས་ན་འོ་ཟེར་ཁོ་མི་ཌི་ཡ་ག་མོ་ལ་མི་རོ་ད་གོ་པ་ལེ། དེ་ནེ་སི་ས་བ་ག་ཟུག་མོལ་དོན་ཁོ་ནེ་ནོ་ཊིས་ན་མེད་ཟེར་ན་དོ་ཅི་མོལ་ལེན་ཨ་ཆོ་ལེ། ད་ས། ཡ། སི་སི། དག་སི་ཀ་ཡ་ལེ། ཀ་ས། སི་སི་དང་བི་ཌི་ཡོ་སི་སི་ཊེཊ་མེན་ཊ་ནང་ཅི་ཅིག་ཉེ་རང་གཟིགས་སེ་འདུག་གི་ཕྱང་ཀོན་སི་ཊི་ཊུ་ཨེན་སི་ཁོ་རེ་ནང་ཁོ་བ་ཨི་ཤུ་སི་མ་མང་པོ་ཡོད། जिसके बारे में ཕྱང་ཀོན་སི་ལར་ खास कर ས་ཀྱད་དི་སྐོར་ལ། ཀ་རེཀ། སྤེ་ར་ས་ལ་མི་རུག་ཞུ་བ་ལ་ལེ་ཏེ་སྐོར་ལ་ཙ་ཞིག་མོལ་ལ་ལེ། ངས་ཏེ་བོ་ཤ་ཡད་ཏེ་སང་ང་ལ་ངའི་པོ་ལི་ཊི་ཀལ་རེ་ལི་ཟ་ནང་ཟེར་སྤིན་ཧ་ལ་ལེ། ཁོ་ནི་2007ནི་ནང་ས་ཀྱད་ཅིག་བཏང་སྟོག་ཟེར་འདུག། ཏེ་ཟ་ནང་ཟེར་2007ནི་ནང་ང་དྲུག་པ་སི་ལིང་ཡོད་པིན་ཟེར་སྤིན་སོང་ལེ། ངས་ཏེ་ཟ་ནེ་སི་སི་ས་བ་ཏེ་བོ་ཟེར་རུག། སི་སི་ས་བའི་ཤུ་གུ་ཀ་ཁུར་བཏང་འདུག་པས་ཅི་ཤེས་ཡོད་ད་མེད་ང་ཧ་མ་གོ། ཁོ་ནེ་ཟེར་འདུག་ར་ཇད་ལ་རི་སོར་ཊ་ཅིག་ག་བཏང་སྟེ་འདུག་ཟེར་ཏེ་ངེ་ཞེ་མི་ཌི་ཡ་ནང་ཁོ་ཡོད་འདུག་རི་སོར་ཊ་ཅིག་ག་འདུག་མི་རུག་ལེ། ཟེར་རག་པིན་པ་རི་སོར་ཊ་ཅིག་ག་ལ་ཕྱང་ཀོན་སི་ལར་ས་ཀྱད་བཏང་སྟོག་ཟེར་ཏེ་ངས་ཟེར་ངེ་ཞ་སའིཌ་ག་སྐྱོད་ཊི་སི་པི་ལ་དོན་ལ་ངེ་ཞ་ཚང་མ་དེ་རིང་གཟིགས་ཏེ་ནོ་རི་སོར་ཊ་དུ་བ་རན་ཊག་འདུག་ཏེ་ཀ་ཏེ་ཀ་ར་ཇད་མིལ་ཟེར་ཏེ་རན་ཊག་ཅེ་འདུག་ཧ་ལ་ལེ། ཏེ་ནེ་ཁོ་ནེ་ལོ་ཧ་ལ་ཨིན་ཀུའི་རི་ཅང་ཟེར་ན་ངས་ཟེར་2007ནི་ནང་བཏང་སྟེ་ཡོད་ན་2007ནི་ནང་རྒྱལ་ལོང་རྒྱལ་ས་ཁོ་རང་གུན་ནེ་ཞུ་བ་ང་ཞེ་སར་ཀར་ཡོད་པིན་ཟེར་ཏེ། ཏེ་འཇབ་ཁོ་རང་གུན་ནེ་སར་ཀར་ཡོད་ཟ་ནེ་ས་ཀྱད་བཏང་སྟེ་ཡོད་ན་ཨིན་ཀུའི་རི་ཁག་པོ་ལོ་ཨིན་ཕོར་སི་མེན་ཊ་ཨེ་ཇེན་སི་ཚང་མ་དེ་རིང་ཁོ་ནེ་ལ་ཡོད་ཀྱག། ཕྱང་ཀོན་སི་ལར་ལ་ཅི་ཅོ་ཏེ་ཇ་བབ་ཀེ་སོ་པུ་རུཕ་ཧེ་ཏོ་ཇའོ་ཨུ་ཁ་རོ། མོ་ནོ་ལེ། ང་ནིང་ཏེ་ཀ་རི་སོར་ཊ་མཐོང་བ་མི་རུག་རན་ཊག་མཐོང་འདུག་ཡ་ལེ། ད་སི་སི་ས་བེ་ཟེར་འདུག་ཨི་ནེ་རི་སོར་ཊ་ཅིག་འདུག་ཟེར་ཏེ་ང་མ་ནེ་མ་མཐོང་། ངེ་ཞ་ཏེ་ཀ་རི་སོར་ཊ་མཐོང་སྟེ་ཡོད་ན་110%་གོ་མ་ང་སོང་སྟེ་བིང་སྟེ་ཡོད་ཏེ་བི་ཀ་ཨོབ་ཇེག་ཤན་ཅོ་ཅི་ཅོ་གོས་ནང་ཅོ། བ་ཀི་ཁོ་ནེ་ཏེ་ཀ་ནེ་ཨིན་ཌའི་རེཀ་ལི་ཉིན་གཏམ་ཤ་འདུག་ཟེར་རན་ཅིག་དང་ཀ་སིག་མོ་ལང་ཆུ་ཀ་ཊར་གེཊ་ཅོ་རུག། ངའི་ཀོན་སི་ཊི་ཊུ་ཨེན་སི་ན་ཀ་ལེ་མ་ཆག་ལ་ཟ་འདུག། ང་མཐོང་ང་སའིཌ་ལ་ལེབ། ཨིན་ཌི་ཡན་ཨ་མིན་ཨིན་ཊར་ནེ་ཤ་ནལ་ལེ་ཝེལ་ནེ་ཕྲུ་གུ་ཚང་མ་དེ་རིང་གི་ཀ་ཁོ་ནེ་ཨིན་སི་ཊི་ཊུཊ་ལ་ཡོངས་ཏེ་ཡོན་ཏན་སྦྱངས་འདུག། ཏེ་ནེ་མི་གཅིག་གཅིག་གི་ཏེ་བོ་སང་ཆེ་ཡང་གཅིག་སྟོང་ཞིག་གཅིག་བཞེངས། དེ་ངས་སི་སི་ནི་ཁོ་ནེ་ཀའང་བཅུག་གུ་ནེ་1%་ནི་ཀོན་ཊི་བིའུ་ཤན་ད་རུང་ལགས་ལ་མ་བཏང་ཡོད་འགྲོ་བསམ་ར་ལེ། སོང་པ་ད་ང་ཀ་སིག་མོ་ལེ་ཀའང་བཅུག་གི་ཀ་ཡོག་སོང་སྟེ་ཉེ་རང་ངི་ས་ཀྱད་དེ་ཨིན་ཀུའི་རི་ཅོ་ཟེར་ན། ཨེས་ཨ་ལ་དྭགས་པ་ངས་ང་རང་མོ་རལ་རི་སི་པོན་སི་བི་ལི་ཊི་ལྟ་ན་ང་ཏེ་ཟེར་ཕོད་ཅེས་མེད་རག་ཟེར་ཅེས་སང་མེད་རག། སོང་མ་སོང་། ཏེ་ཟ་ནེ་ཡུལ་པ་ཐ་དེ་བཏང་སྟེ་འདུག། ཀོན་སིལ་ཐ་དེ་བཏང་སྐྱག། ཁོ་ནེ་ཏེ་ཀ་ཨིན་སི་ཊི་ཊུཊ་རྩིག་གིན་འདུག། མ་ནེ་ཨིན་ཊར་ནེ་ཤ་ནལ་ནེ་ཤ་ནལ་ལེ་ཝེལ་ཕྲུ་གུ་ཚང་མ་ཏེ་ནང་ཀོ་ཊྲེ་ནིང་བཏང་འདུག། ང་ཏང་ལོ་ཀལ་ས་མང་པོ་བཏང་འདུག། ཡུལ་གུན་ལ་ཧོམ་སི་ཊེ་ཀོན་སེབ་སོ་མོ་སོ་མོ་ཁྱོང་འདུག། སོང་པ་ཁོ་ནེ་ལགས་ལ་བེ་ནི་ཕིཊ་ཅིག་མ་ནེ་ནོག་སན་ཅིག་བཏང་མ་མཐོང་ཡ་ལེ། བ་ཀི་སི་སི་ས་ཁོ་རང་རྒྱུས་ཟེར་ན་ཁྱོང་ཞིག་བ་ཏའོ། ང་ཡ་ཨོ་ཕིས་ལ་སྐྱོད། ངས་ཏེ་ནེ་ཉེ་རང་ཀླེ་རི་ཕི་ཀེ་ཤན་བཏང་ཇུ། ཀ་ས་དག་ས་ཡ་ལེ། ཁལ་སེ་ཡ་སི་སི་སབ་ཅིཕ་ཇས་ཊིས་བཀྲ་ཤིས་རབ་བརྟན་སྐུ་མདུན་ནི་ཨི་ཟུག་གི་ན་སྐྱོད་དེ་ནོག། ཨི་ཝེན་ཊི་ན་སྐྱོད་ད་ལེ། ཏེ་ན་ཤམ་མི་ཀའུན་སི་ལར་ཇེ་སེ་ང་ནོག་རྡོ་རྗེ་མ་ཏུ་སབ་ནོག། ང་ཞ་གུན་ལ་ལོན་ལེབ་ལེ། ཀོ་ཌི་ཤོག་ན་ཤམ་མི་ཀའུན་སི་ལར་ཚང་ཀ་སྐྱོད་ད་ལ་ཧེ་ཟེར་ཟེར་ཨིན་ཅིག། ཏེའོ་མ་ནེ་ཏེའི་སྟིང་ནེ་ཁོང་ཀ་རུ་ཆ་ཅན་ཅི་ཆ་ཅན་སུས་བུན་ཅན་ཟེར་ཁན་ཚང་མ་སུའང་པ་ཏ་མེད་པིན་ལེ། སྐྱོད་པ་སང་ཏེ་ཕི་ཡ་དག་ས་ཁོང་ཅི་མ་སྐྱོད་པིན་ཟེར་ཅེས་པོ་ཁལ་སེ་པ་མིང་གོ་ཞིག་ངེག་འདུག། ཁོང་རང་མང་ཆ་པོ་ཁོང་ཕྱོགས་ཟད་ཁན་ཨིན་ཅེ་འདུག། ཨེན་ཨི་ཀ་ཡ་ལེ་ཨེ་ཌི་ཤ་ནལ་ཁོ་ནེ་ཏེ་ན་པྲོ་གྲམ་པའི་སྟིང་ནེ་ཉེ་ཞ་མི་ཌི་ཡ་བརྒྱུད་དེ་གཟིགས་ཏེ་ཡོད་འགྲོ། ཁོང་འོ་ཏེ་ཟེར་ཐང་མོ་ལ་ཟེར་ཐང་འོ་ཏེ་ཐང་པའི་ཀ་ཐོ་རེ་ང་ཏང་ཡར་ལ་ཧིས་ཧོ་ལི་ནེས་ཕེབས་ཤེས་ཟེར་ནོག། ཏེ་བོའི་པྲི་པ་རེ་ཤན་ལ་ཆེད་ཟེར་ཏེ་མི་ཌི་ཡའི་ནང་ཀུ་བ་བཏང་སེ་འདུག་པིན་ཧ་ལ་ལེ། ས་ཀྱད་ལ་ཏེ་བཙུགས་ཤིག་ཡོད་པིན་ན་ང་ཡ་ཆ་ཅང་ཌོ་ཀུ་མེན་ཊ་ཡང་མ་གང་ཏེ་ལ་ཨར་ཨེས་ཨེས་པ་མི་ཡོད་ཀྱག་ཡ་ལེ་ཡ་ཨའི་ཀཱཌ་པྲུཕ་ཡོད་ང་ཞེ་ལ་ཡ་ཤི་ཚང་མ། ལེ་ཀིན་ཏེ་སར་པ་རའིཛ་བི་ཟིཊ་དང་མི་གུན་ལ་ཀ་བེན་དང་ཉམ་པོ་ཏེ་ཀ་ཁལ་སེ་པ་གང་མོ་མི་རུག་པིན་ཡ་ལེ། ཨ་ནེ་གཏིང་མོ་སྒང་ནེ་སྐྱོད་ཁན་ནི་ཡང་ཁོ་རང་བི་ཇེ་པི་ཝར་ཀར་རང་མང་པོ་འདུག་པིན། སོང་པ་སང་བི་ཌིའོ་ན་བོའིས་པོ་ཁལ་སེ་པ་གཅིག་པེ་ན་གཏིང་མོ་སྒང་པེ་ན་ཡ་བི་ཇེ་པི་ཝར་ཀར་རི་ཀ་ནེ་ལེབ་ཁན་ཡོད་ཏེ་ཚང་མའི་བོའིས་ཨིན་ཀྱང་ཟེར་ཤེས་ཤེས་མི་རུག་ག་ལ། ལེ་ཀིན་ཀླེར་ཀཊ་ཨིན་ནོག། མི་ཌི་ཡའི་མདུན་ལ་ཉེ་ཞ་ལ་ཏེ་སིལ་དར་ཨེ་སི་ཨར་གུན་ནེ་ཞུས། ཨི་བིལ་ཌིང་བོ་རྩིག་ག་ལ་ང་ཞེ་པར་མི་ཤན་མ་བཏང་སྤིན་རྒག་སྤིན་ཨེ་ལོཊ་མེན་ཊ་མེད་ཟེར་ཁན་བོ་ཀླེར་སོང་། ཚང་མ་ལ་ཇུ་ལེ། ཨི་ཨེ་བི་ཌེན་སི་བོ་ན། སོ་རི་ད་ང་ཞིག་ཨེཌ་ཅོ་ཤེས་རག་ག་ལེ། ཁྱེད་ཅག་ང་གོ་མའི་བི་ཌིའོ་ནང་ཞུས་པིན། དག་ས་ཡང་ཞུ་ན་ལེ། དག་ས་གལ་ཏེ་ཁོ་གལ་ཏེ་ཊེན་ཌར་བཏང་སེ་ན་ཨོག་ཤན་སོང་སྟེ་ན་ཨོག་ཤན་ནི་ནོ་ཊིས་པོ་ཨོག་ཤན་ནི་སར་ཀུ་ལར་བོ་ཨོཕ་ལའིན་སོང་སྟེ་འགྲོ་ཨོན་ལའིན་སོང་སྟེ་འགྲོ་ང་ཡ་ལྟ་ན་ཟེར། བིལ་ཀུལ། ཨོག་ཤན་སོང་སྟེ་ན་སྐྱོད་ད་ལེ། གལ་ཏེ་ཁོ་གི་རི་བི་ཀེན་ཊིན་ནི་ཊེན་ཌར་སོང་སྟེ་ན་ཊེན་ཌར་ནི་ནོ་ཊིས་པོའང་ལྟ་ན་ཟེར། སྐྱོད་ད། དང་ཁོས་ལྟ་འདུག་ཅིག་ཤུགས་ལྟ་འདུག་ང་ད་ལྟ་མ་ལྟ་ཟེར་བ་ཁོ་རང་ཕའིལ་ཅན་ཟུག་ཞིག་ལྟ་རུག་ཁོ་རང་ངིས་ཀ་ལྟ་རུག་ཡ་ལེ། སི་སི་ས་བང་ལྟ་རུག་ད་འོ་དེ་ཁོ་ཨེ་ཕི་ཌེ་བིཊ་པོའང་ང་ཡ་པབ་ལིག་ཟ་ད་ལེ། བིལ་ཀུལ། གལ་ཏེ་དེ་སི་ན་ད་དང་ཟེར་ན་དང་ཁོའི་མོལ་ལག་པིན། ཀི་ང་ཡ་ཨི་ཡུ་ཏེ་ཚུགས་པ་ལོ་རེ་རེ་ན་ཁོང་ཨི་ཨེ་ཕི་ཌེ་བིཊ་པོ་རི་ནིའུ་ཆ་མོལ་ལ་རག་པིན། ད་ནེགསྚ་ཊེན་ཌར་བོ་ནེགསྚ་ང་ཏི་གི་རི་བི་ཁོ་ཀེན་ཊིན་ནི་ཊེན་ཌར་བོ་ད་ང་ཏི་ལོ་ཀལ་ཕྲུ་གུ་ཞ་ཐོབ་དགོས་ད་ལེ། པ་ཀ། དེ་རིང་ཨི་ཀ་ན་ཉེ་ཞ་ཚང་མའི་ཐྲུ་ང་ཡ་དེ་རིང་ཞུ་བ་ཕུལ་ལེན། ལགས་སེ་ན་ཙམ་ཞིག་གི་རི་བི་ཀེན་ཊིན་ཡོད་འགྲོ་སི་པའི་ཀེན་ཊིན་ཡོད་འགྲོ་ལགས་པ་ཕྲུ་གུ་ལ་ཐོབ་དགོས་སེན་ལེ། ལགས་པ་ཕྲུ་གུ་ལ་འདོད་པ་འདུག་ཀེན་ཊིན་ཧྲུལ་ཆ་སེ་འདོད་པ་འདུག་ཏེ་ཀེན་ཊིན་ཚང་མ་ལགས་པ་ཕྲུ་གུ་ལ་ཐོབ་དགོས་སེན། དེ་རིང་ང་ཡ་ཨི་ཀ་ན་ཞུ་བ་ཕུལ་ལེན་ལེ། ཡང་པོ་ས་ཀྱད་པོ་ཁོང་ང་ད་རུང་མ་བཏང་ང་ཡོད་དེ་ཅིག་ཏེ་ཀར་རྩིག་ཅེས་པོ་ལ་ཁོང་དག་ས་ཁ་ལི་ཅོ་དགོས་སེན། དག་ས་སྐོར་ཕིང་དགོས་སེན་ལེ་ཏེ་ཡང་ནེ། ཁ་ས།